གཟའ་སྤེན་པའི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། གཟིགས་མོ་པ་ལྷན་རྒྱས། བདེ་སྐྱིད་ལྡན་པའི་ཆ་སྙོམས་ཅིག་མི་ཚེ་ཕུད་ཅེས་སི་ཕི་ཡ་ཕི་དངོས་པོའི་ཡར་རྒྱས་ཡང་ན་འཕྲུལ་ཆས་སི་ཡར་རྒྱས་པོ་ཡོད་དགོས་ད་དགོས། དེ་བོའི་ཁ་ཅང་དྲི་བ་མེད་དེ་ནོག། ཨིན་ན་ཡང་དེ་བོ་ནང་མཉམ་པོ་མཉམ་པོ་ནང་སེམས་སི་ཡར་རྒྱས་པོའང་མཛད་དེན་ཅིག་མཉམ་པོ་གོམ་པ་སྤོ་དགོས་ཤེས་པོ་མ་ཁག་ཅན་ཨིན་ཀྱག། ཨིན་ནའང་མདང་དེ་རིང་དུས་པོའི་ཁ་དེ་ནི་ཕི་ལོག་གི་ཟང་ང་ཟིང་ངེ་ཅ་ལག་པོའི་ནང་མགོ་འཁོར་ཏེ་ནང་སེམས་སི་ཡར་རྒྱས་སི་ཐོག་པོའི་ཁ་ང་ཏང་ཚང་མ་སྣང་མེད་ཧྲན་ཏེ་ཆེན་ཅིག་ཨིན་ནོག། འི་ཙོགས་སི་དུས་ཤིག་གི་ནང་ང་དེ་ནི་མི་མང་ཀུན་ལ་ནང་སེམས་སི་ཡར་རྒྱས་ཀ་ཟུག་མཛད་ཅེས་ཨིན། དེའོ་ནང་འབྲེལ་ཏེ་དེའོ་ནང་མཉམ་པོ་མཉམ་པོ་ཆོས་སི་ལམ་སྟོན་སྩལ་མཁན་ཀ་ཚེ་དབང་ནོར་བུ་བི་བེག་སྐུ་མདུན་ལ་དེ་རིང་ང་ཞའི་སྟུ་ཌིའོ་ནང་སྐྱོད་ཞུས་ཏེ་ཡོད། ཀ་ལེ་རྒྱལ་སྤྱིའི་ད་ནི་སྒོམ་ནང་ཆོས་སི་དགེ་རྒན་ཅིག། དེའོ་ནང་མཉམ་པོ་མཉམ་པོ་མོ་ཊི་བེ་ཤ་ནལ་སྤི་ཀར་ནང་དེ་ནི་ཀོར་པོ་རེཊ་མེན་ཊར་ཞིག་བཞུགས་ཏེ་ནོག། དེ་ནི་ཀ་ལེ་ང་ཞ་ཧི་མ་ལ་ཡན་ལ་གུན་ནི་ཚོགས་མི་ཚང་མའི་ཚབ་ཞུས་ཏེ་ཉེ་རང་ང་ཞའི་སྟུ་ཌིའོ་ནང་དགའ་བསུ་ཞུ། ཇུ་ལེ། ཇུ་ལེ་ཇུ་ལེ། དེ་ནི་མི་མང་ལྷན་རྒྱས་ཚང་མ་ལ་ཇུ་ལེ། ངའི་མིང་ཚེ་དབང་ནོར་བུ་བི་བེག་ཟེར་ཅན། དེ་ནི་ང་སྟོག་ནེ་ཨིན། དེ་ནི་ཆུང་དུས་ལ་ང་པྲི་པྲའི་མ་རི་ཟེར་ནང་གོ་མ་སྐུ་ལིང་པོ་ངའི་སྟོག་གི་སྐུལ་ཆུང་ཅིག་ནེ་ཅོས་པིན། ལྔ་པ་སུམ་པེག་ཙོགས་ཤིག། དེ་ཀ་ནེ་1982ན་ཆུང་ཅིག་ང་ཡ་ཀྲིས་ཅན་མི་ཤ་ན་རི་རི་ཡོངས་ཏེ་ལེ་ཡ། དེ་ནི་ང་ཡང་སི་རི་ནག་ལ་ཁེས་མ་ནེ་ཌོག་ཊར་ཨིན་ཇི་ནི་ཡར་ཅོ་ཅན་ཅིག། ད་ང་ཞ་བང་སྡིག་པ་རིག་ཏེ་ཟ་ནེ་ངལ་བ་ཅན་སོང་པ་སང་ན་མ་ནེ་ངའི་ཕྲུ་གུ་ཡོན་ཏན་ཅིག་སི་ལ་རྒྱལ་ལ་ཡོད་ཟེར་ཏེ་ན་ང་ཡ་མ་ནེ་སི་རི་ནག་ལ་ཀྲིས་ཅན་གུན་ནི་ལག་པའི་ནང་སྟད་བཏང་སྟོག། ལོ་16ཚུགས་པ་ལོགས་ཏེ་མ་ནེ་མི་ཁྱོང་མི་ཁྱེར་ཟེར་ཏེ་ཀོན་ཊྲེཀ་ཅིག་སའིན་ཅོས་ཏོག། ཀ་བོའི་ཞག་སྟེ་ང་སི་རི་ནག་ཞ་ལེབ་ཆུང་ནེ་དུས་ཤིག། ཨེན་ང་ཞ་ཅང་རྒྱུས་མེད་པིན། དེ་ཀ་ལེབ་བ་ནང་ཀི་ཀ་རུ་ཁྱེར་ཏེ་ནོག་ཟེར་ཁན་ནོག། ཨ་ཀ་ཅིག་ཁྱེར་ན་མཉམ་པོ་ཁོ་ནི་སི་རིཕ་དེ་ན་དྲི་བ་ཅོ་རུག་པིན། ཀི་ཁྱེ་ཞེ་ང་ཏང་སངས་རྒྱས་སྐུ་ཡོང་མ་ན་ལེ། རྡོ་སྐུ་ཨིན་འགྲོ་ཤིང་སྐུ་ཨིན་འགྲོ་དེ་ཚང་མའི་སྤེ་ར་བཏང་འདུག་ག་ཟེར་ཏེ་དྲི་བ་ཅོ་རུག་པིན། ད་ང་ཞེ་སྤེ་ར་བཏང་མ་ནོག། ང་ཞེ་སངས་རྒྱས་སི་ཟེར་པ་སང་ན་དེ་ཁྱེད་སངས་རྒྱས་པོ་ཅང་མ་ནོག། ང་ཞེ་སངས་རྒྱས་སི་ང་ཞེ་དཀོན་མཆོག་གི་སྤེ་ར་བཏང་ནོག་ཟེར་ཅེས་མ་ན་ལེ། འོ་ཟུག་ག་ང་ཞ་སྤེ་ར་རིག་ཟེར་ཏེ་ང་ཞེ་སེམས་པ་འཁྲུལ། འཁྲུལ་པ་སང་ན་ང་ཀྲིས་ཅན་ལོགས་པིན། དེ་ཟ་ནེ་ངའི་མིང་ང་ཌེ་བིད་ཟེར་ཅན་པིན། ང་ལོ་6འདུག་པིན་ཀ་ཅུ་ལ། མ་ག་ར་སྤེ་ར་རྒྱལ་ལེགས་ཏེ་སོང་། ཁོ་ནི་ང་ཞ་སི་རི་ནག་ལ་ཊིན་ཌལ་བིས་ཀོ་སྐུལ་ལ་བཏང་མཛད། ཀ་བོ་དེ་ཟ་ནེ་one of the best school in Kashmir ཐེ་ནོག་ལེ། དེའོ་ང་སོ་སི་ཅན་ཅིག་ཚོར་ལོ་གཅིག་ནེ་ཀྲིས་ཅན་ལོག་ཅུགས། མ་ག་ར་ལོ་གཅིག་ནེ་ཡོན་ཏན་མང་མ་རྒྱལ་ལ་བཏང་། ཆུང་ནེ་ཕར་ལ་ཨིང་ལིཤ་བཏང་ཅེས་སོང་། དེ་ནེ་1989གྱི་ནང་ང་ཏང་ཀོ་མིའུ་ནལ་ཀོན་ཕི་ལིཀ་ཅིག་སོང་མི་ལགས་ཟེར་ན། དེ་དུས་པེ་ཀ་ང་ཏི་ནང་པའི་ཚོགས་འདུས་ལ་པ་ཏ་སོང་། ང་ཏི་ལགས་པ་ཕྲུ་གུ་48ཅིག་ཙོགས་ཤིག་སི་རི་ནག་ལ་ཀྲིས་ཅན་ལོག་ཅུག་འདུག་ཟེར་རན་ཅིག། དེ་ཊའིམ་པེ་ཀ་ནང་པའི་ཚོགས་འདུས་དེ་ནེ་དེ་ན་ཙོགས་པོ་ལིས་ཌི་པཱརޓ་མེནཊ་ཁོང་ཚང་མ་ཡོངས་ཏེ་ང་ཞ་ཚང་མ་རོབ་ཁ་ཆུལ་ནེ་ཕིངས་ཏེ་ལེ་ཡ་ལོགས་ཏེ་ཁྱོངས། ད་དེ་ཟ་ནེ་འོ་དེ་ཕྲུ་གུ་48པའི་ལི་ཌར་ཙོགས་པོ་ང་ཨིན་པིན། དེ་ནེ་ང་མ་གྱོང་པོ་པིན། ཧྲན་ཏེ་ཁྲོ་པ་གྱོང་པོ་པ་ཀྲིས་ཅན་ལོག་ཁན་ཅོས་ཏེ་མ་ནེ་ང་ཡ་ལོགས་ཏེ་ཆ་མེད་ལ་ད་ཅང་གང་མེད་ཀྱག་ཟེར་ངས་འཛིང་མོ་བཏང་། དེ་རེ་མེ་རེ་ཁོང་ལ་ང་ཞ་འོ་ན་བེལ་ལྕེ་བཏང་སྟེ་ཡུང་ཀྲུང་ཅོས་ཏེ་ལེ་ཡ་ལོགས་ཏེ་ཁྱོངས། ད་ལེ་ཡ་ལོགས་ཏེ་ཁྱོངས་ནེ་མཉམ་པོ་ང་ད་རུང་ཡིད་དུ་རག་མུལ་བེག་ནེ་བཏང་སྟེ་ལེ་ཚུགས་པ་ཡུལ་ཡུལ་ཡུལ་ལ་མི་གུན་ལ་མེ་ཀ་བིངས་ཏེ་མ་ནེ་ཅ་ཁ་དག་ཁུར་ཏེ་བཱས་ན་ཡོངས་ཏེ་ཨི་ཟུག་ཞིག་ཕེབས་བསུ་ཞུས་པ་ང་ཞ་རང་ཙོགས་རིན་པོ་ཆེ་ཙོགས་ཚོར་ཅེས་མ་ན་ལེ། དེ་ནེ་ལེ་ཚུགས་པ་ཕྱང་ཚུགས་པ་ད་ཕྱང་ཡུལ་ནེ་ཕར་ལ་ད་LPO ཁོ་རང་ཟུས་ཏེ་སྐྱོད་སོང་། འོ་ཟུག་ཤ་ལེ་ཁྱོངས་ཏེ་ལམ་འགྲོ་ན་པོ་ཟླ་6དེ་རུ་ལུས། དེ་ནེ་དེ་ཟ་ནེ་ང་ཞ་ཚང་མ་ད་ཕྲུ་གུ་ཚང་མ་ཀྲིས་ཅན་ནི་དད་པ་ཁུར་ཡོད་པ་སང་ནེ་ང་ཞ་ལམ་འགྲོ་ལང་ཚང་མ་མ་ཟག་ཅོ་ཅེས་ཤུ་རུ་ཅོས། ད་ཁྱེ་ཞེ་སྐུ་གུན་ནེ་སྤེ་ར་བཏང་འདུག་ཨ། ཁྱེ་ཞེ་ཡོང་ཅེས་མ་ན་ལེ། དེ་ཟུག་ཟོ་དྲི་བ་ཅོས་པིན། ཧྲོང་ཅིག་ཅོས་པིན། དེ་ནེ་ཆུང་ངུན་ཟ་ནེ་ཀྲིས་ཅན་ནི་བའི་བལ་བོ་ཆུང་ངུན་ཅིག་ཡོང་ཅེན་པོ་ཀེཊ་བའི་བལ་ཟེར། དེ་ང་ཧ་མེ་ཤ་ཅན་དེ་ན་ཁུར་རེ་འགྲུལ་ལ་དེ་པད་ཀྲིས་ཅན་ཅོས། སྐུལ་ལ་སོང་ཟླ་6འདུག། དེ་ཟ་ནེ་ཙམ་ཀ་ཏར་གྱུར་ཡོད་པིན། དེ་ནེ་ཀུ་ལེ་ཀུ་ལེ་དེ་ཟ་ནེ་ལམ་འགྲོ་ནང་མ་རྒྱས་པེ་གང་མེད་དེ་ནོག། དེ་ནེ་ཁོང་ལ་ང་ཞ་ཡོན་ཏན་ཅིག་ཙམ་ཞིག་བཏང་མ་ཐུབ། དེ་ནེ་ཀ་རུ་ཁྱེར་ནེ་ཕྲུ་གུ་ཚང་ཀ་ཟེར་རེ་སྤེ་ར་བི་ཡ་ན་པོ་དེ་ནེ་ང་ཞ་བེང་ལོར་མ་ཧཱ་བོ་དྷི་སོ་སའི་ཊི་ཡ་1989ནེ་མཇུག་ཅེ་ང་ཞ་ཁྱེར་ར་མཛད། དེ་རུ་མ་ཧཱ་བོ་དྷི་སོ་སའི་ཊི་བེང་ལོར་ལ་ང་ཞ་ང་རང་མ་སོ་ཡ་ཅན་ཚོར་ལོ་1འགོར་ང་ཡང་ནང་པ་གྱུར་ར་ལ། དེ་ཟ་ནེ་ང་ཞའི་དགེ་རྒན་མ་དྲག་པོ་བཞུགས་སེ་འདུག། ཨ་ཅཱརྱ་བུདྡྷ་རཀྵི་ཏ་ཟེར་ཏེ་ངའི་རྩ་བའི་བླ་མ་ངའི་དགེ་རྒན་བོ། ཨ་ཀ་ལེབ་ཏེ་ན་ཁོ་ནེ་ང་ཡ་ཚུལ་ཁྲིམས་ལྔ་ལབ་པ་མཛད། སྲོག་མ་བཅད། རྐུན་མ་མ་རྐུ། ལོག་གཡེམ་མ་ཅོ། རྫུན་མ་བཏང་། ཆང་སིག་རེཊ་མ་འཐུང་ཟེར་ཏེ། འོ་དེ་ཅབ་ཟེར་ན་ང་ཡིད་དུ་ཡོངས་ཀྱི་ངའི་ཨ་བ་འབྲོག་སའི་ཆང་འཐུང་བ་པིན། ཆང་གི་རྒྱལ་པོ་ཡོད་པིན་ང་ཞའི་ཨ་བ་ལེ། དེ་ནེ་འཛིང་མོ་བཏང་ཅེས་མ་ན་ལེ། ཆང་འཐུང་བ་ན་པོ་རྒྱལ་པོ་གྱུར་སོང་ཟེར་ནོག་པ། ཡུལ་ལ་བ་རེན་ཅིག་འགྲུལ་ལེ་པིན། དེ་ཟ་ནེ་ང་ཧ་གོ་ཀི་ངའི་ཨ་བ་ནང་པ་མན་དྲག། ཅི་ཟེར་ན་ཨ་བ་ཆང་འཐུང་བ་པིན། སྲོག་མ་བཅད་ཟེར་ན་ཁྱོ་ཨ་བེ་ལོ་ས་ལ་ལོ་གང་ར་མེག་ཏ་ས་ཕིན། ཏེ་ང་ཏེ་ཀ་ན་ཧ་གོ་ངའི་ཨ་བ་ནང་པ་ཨིན་མན་དྲག། སོང་ཙང་ང་ཨི་ཏུ་རག་ཏེ་ཟ་ནེ་ངའི་ཡི་གེ་བྲིས་པིན་ཨ་བ། ངའི་ཅེས་པའི་ཨ་བ་ལེ། ངེ་རང་ནང་པ་མན་ནོག་ཟེར་ཏེ། སོང་པ་ཨིང་ལིཤ་ཆག་པོ་ཨིན་ན་བྲིས་པིན། ང་ཞའི་ཨ་བ་ཨིང་ལིཤ་ཤེས་མེད་པིན། ཁྱིམ་མཚེས་སེ་ང་ཞའི་ཡུལ་ལེ་ཁྱིམ་མཚེས་པོ་ཨིང་ལིཤ་ཆག་པོ་ཤེས་སེ་པིན། ཨིང་ལིཤ་ཆག་པོ་ན་ཨིང་ལིཤ་ཆག་པོ་ཨིན་ས་ཟོབ་སི་ཡག་ལེ། ཏེ་ཨ་བེ་སི་ལ་ཁྱེར་ཏོག་ངའི་ཕྲུ་གུའི་ཡི་གེ་ཐ་དེན་ཅིག། ཨ་ན་ཅི་བྲིས་ཏེ་ཡོད་ཀྱག། ངའི་ཅེས་པའི་ཨ་བ་ལེ་ངེ་རང་ནང་པ་མན་ནོག་ཟེར། ཨ་བ་འདྲོག་སོང་སོང་མ་ཅི་ཟེར་ཏེ་ནོག། ང་ནང་པ་མན་ནོག། ང་ནང་པ་ཨིན། ཏེ་ནེ་འོ་ཏེ་ན་བྲིས་ཏེ་ཡོད་པིན་གི་ཨ་བ་རང་སྲོག་བཅད་དུག། ཨ་བ་རང་ཆང་སིག་རེཊ་འཐུང་དུག་ཟེར་ཏེ་ལྟོས་ཟེར་ན་པོ་ཏེ་ནེ་ཨ་བ་ཨི་ཙམ་སེམས་ན་ག་ཅི་མ་ད་ངའི་བུ་ཚེ་ང་ཆོས་ཧ་གོ་ཅུག་སྟེ་བུ་ཚེ་ང་ཆོས་བཏང་ཟེར་ཏེ་ཨ་བ་འཇིགས་པོ་ཚོར་རེ། ཏེ་ཀ་ནེ་ཕར་ལ་ཤི་ཤིག་ཚབ་ཀ་ཨ་བེ་ཆང་བཅད་ཟེར་དུག་པས་ཏེ། ཏེ་བོ་ངའི་ཕི་ཡ་མ་ནེ་སེམས་པའི་ནང་མ་སྐྱིད་པོ་ཡོངས། ཏེ་ངའི་ཨརཊས་སི་ན་གྲེ་ཇུ་ཨེ་ཤན་ཅོས་པིན་ལེ། ང་གྲེ་ཇུ་ཨེ་ཤན་པོ་རེ་གུ་ལར་ཀོ་ལེཇ་ལ་མ་ཆ་ངའི་ཀོ་རེ་སི་པོན་ཌེན་སི་ཐྲུ་ཅོས་པིན། ཀའོ་ཟླ་གཅིག་སིལ་ཏེ་ནང་ཨེག་ཛམ་པོ་བཏང་སྟེ་ནང་ཨེག་ཛམ་བཏང་སྟེ་པཱས་ཆ་ཁན་ཅིག། ཐེ་རེ་མེ་རིག་62%ཅིག་ན། ད་ཏེ་ཟ་ནེ་འོ་ཏེ་གྲེ་ཇུ་ཨེ་ཤན་ཅོ་ཟ་ནེ་ངའི་ཊེམ་པོ་ར་རི་ཨོར་ཌི་ནེ་ཤན་ཅིག་ནེན་པིན། ཊེམ་པོ་ར་རི་ཨོར་ཌི་ནེ་ཤན་ཟེར་ན་ཨ་བ་ང་ཏང་ཇེ་སེ་ཐའི་ལེནཌ་བར་མ་སི་རི་ལང་ཀ་གུན་ན་ང་ཏང་བུ་ཚ་གུན་མེད་ཀ་མེད་མི་ཚེ་ན་ཚེར་ཅིག་བླ་མ་ཅོ་གོས་སེ་ནོག་ཟེར་དུག་པས་ནེ། ཏེ་བླ་མ་ཅོ་ན་ཏེ་དགེ་བ་བེ་ཞེས་ཏེ་ཏེ་བླ་མ་ཅོས་ཏེ་བྱིན་རླབས་བེ་ཞེས་ཏེ་ཕ་མ་གུན་ལྷ་ཡུལ་ལ་ཆེས་ཟེར་དུག་པ་ད། མ་ལ་ཕ་མ་མ་ནེ་འགྲོགས་ཤེས་ཕ་ན་ནོག་ཟེར་མི་ནོག་ལེ། སོང་པ་ང་སང་ལོ་གཅིག་ཕི་ཡ་ངའི་བླ་མའི་ན་བཟའ་བསྣམས་པིན་ཡ་ལེ། ཏེ་ནེ་ཏེ་ན་གྲེ་ཇུ་ཨེ་ཤན་ན་ཉམ་པོ་འགྲུལ་ལེ་ནུབ་ཏོ་སང་ནེ་ང་མ་ནེ་ཨོ་ཕིས་སི་སེག་རེ་ཊ་རི་ཟེར་ར་ཙོགས་ད་མེག་ཟིན་ཨེ་ཌི་ཊར་ཙུག་རི་ཅོན་ཅོན་ཅོན་ཅིག་ཉམ་པོ་སི་ལང་སི་ལད་པིན། ཨན་ཏོ་ཟོ་ང་བླ་མ་ཅོས་ཏེ་ལོ་3 དུག་ཤེས་ཨིན། ད་ང་ཏེ་ཡང་བླ་མ་སེར་པོ་ནོག་ཨིན། སོང་པ་སང་ན་འོ་ཏེ་ཅོས་ཏེ་ང་ལོ་3 དུག། ཏེ་སྟིང་ནེ་གྲེ་ཇུ་ཨེ་ཤན་ཐོན་ཏེ་ང་ལེ་ཡོངས། ལེ་ཡོངས་ཏེ་སྟིང་ནེ་ཏེ་ངའི་བསམ་པ་ཧྲན་ཏེ་བཏང་སྤིན་ད་མི་ཚེ་ན་ཅི་ཅོན། སོང་པ་ཏེ་རང་ཕར་དར་སི་ཊ་ཌི་ཅོན་བསམ་ལེ། Philosophy and all that ནང་པའི་ཆོས་ཨིན་ན། ཏེ་ནེ་ང་ཨི་ཏུ་རག་ངའི་California University, University of the West ན་ངའི་ཨེཌ་མི་ཤན་ཨིན། ཅི་ཚང་མ་འགྲིགས། ཧོང་ཀོང་ཡུ་ནི་ཝར་སི་ཊི་ཡང་ཨ་པ་ལའི་ཅོས། ཡུ་ནི་ཝར་སི་ཊི་ཁ་ཅིག་ཨ་པ་ལའི་ཅོས་པིན། ཨིན་ཊར་ནེ་ཤ་ནལ་ཡུ་ནི་ཝར་སི་ཊི། ཚང་མ་ན་འགྲིགས་ཏེ་སྟིང་ནེ་ང་བསམ་པའི་ཡོངས། ད་ཨི་ཟུག་ཕོར་མལ་ཨེ་ཇུ་ཀེ་ཤན་ཅིག་མ་ནེ་མི་ནེན། ང་ར་ཙམ་ཞིག་ཆོས་ཡོད་ཏེ་ངའི་མི་མང་ལ་བཏང་ཨིན། ཡ་ཏེ་ན་བེ་ན་ཙ་ཅིག་བུ་དིསྚ་སའི་ཀོ་ལོ་ཇི་སིལ་གོས་ཤེས་རག་བསམ་ཁན་ཅིག་ཡོངས་སེ་ལེ། སོང་པ་ཏེ་སྟིང་ནེ་ང་ཏེ་ཚང་མ་ཕངས་ཏེ་ནང་ང་བར་མ་ལོ་3 ཅིག་ང་བར་མ་སིལ་ཅེས་སོང་། སོང་པ་2004 ནེ་ང་ཡོངས་སེ་ན་ངའི་ཏེའོ་བསམ་པ་བཏང་སྤིན་གི་ད་ངའི་ཙམ་ཞིག་ང་རང་ཆོས་ལོབས། ངའི་དགེ་རྒན་ཡང་ང་སིལ་ཅེས་ཐོན་ནེ་ཐོན་ཅིག་ང་དྷམ་མ་ཅཱ་རི་ཟེར་ཏེ་ཧའི་ཡེསྚ་ལེ་མེན་ཇེ་ཊའི་ཊལ་ཅིག་བཏང་ནོག། དྷམ་མ་ཅཱ་རི་ཟེར་ཏེ་ཏེ་ང་གཅིག་པོ་བཏང་ཤེས་ཨིན། ཏེ་ང་རང་ན་ང་རང་མ་འཇིགས་པོ་ཚོར། དགེ་རྒན་ནི་ངའི་ཀ་ཙམ་ལོ་ཁེལ་ཅིག་ཕུལ་ཏེ་ངེ་རང་འཛམ་བུ་གླིང་ན་ཆོས་སལ་ཨིན་མོལ་ཏེ་འོ་ཏེ་ལོ་ཁེལ་ན་པོ་དྷམ་མ་ཅཱ་རི་ཟེར་ཏེ་ཊའི་ཊལ་ཅིག་སལ་ལ་མཛད། ཏེ་ང་མ་ཧྲན་ཏེ་ད་རང་ཤོལ་ཌར་རི་ཀ་དགེ་རྒན་ནི་ལྕིད་པོ་ཚོར་ཅེས་མ་ནེ་ལེ། ད་དགེ་རྒན་ནི་ཟུག་ཁག་ཁུར་ཆེན་མོ་བཏང་སྟེ་ད་ང་འཛམ་བུ་གླིང་ཆོས་བཏང་གོས་བསམ་ཁན་པོ་སེམས་ན་ཡོངས། ཏེ་ནེ་ཏེ་ཕི་ངའི་དྷམ་མ་ཧའུས་ཟེར་ཏེ་སྟོག་ག་ང་རང་ཁམས་པའི་ནང་ངས་ཤུ་རུ་ཅོས་པིན། ཁམས་པ་ཅི་ཅོས་པིན་ཟེར་ན་ངས་ཏེའོ་བསམ། Charity begins at home. ཏེ་ན་ཙོགས་ལ་ཆོས must begin at home ཟེར་ཁན་ཅིག་ང་བསམ་མེད་ན། ཏེའོ་ཟེར་ན་ཇེ་སེ་དག་སང་ད་ཞན་མ་ཆོས་ཤིག་བཏང་ན་ནང་པོ་ཚེ་ཚེ་དེ་ཡོད་ན་ངས་རང་ནང་པོ་སྐྱོང་མ་ཡིན་ན་རང་ནང་མི་ཆོས་བཏང་མ་ཡིན་ན་ངས་ཕི་ལོག་ཤེས་ཆོས་བཏང་ན་ང་སེམས་མེད་ན་མ་ནེ་མ་ག། སོང་པ་ངས་ཏེའོ་ཌི་སའིཌ་ཅོས་པིན། ང་རང་ཁམས་པ་བོ་ངས་དྷམ་མ་ཧའུས་ཟེར་ཏེ་ཨིན་ཅེས་ང་ཞའི་ཙི་ན་ལི་ཁང་ཟེར་ཅེས་ནེ་ལེ། ཏེའོ་ཧ་ང་ཞའི་དྷམ་མ་ཧའུས་ཟེར་མིང་པོ་ངས་སྤོས་པིན། དྷམ་མ་ཟེར་ན་ཆོས། ཆོས་ཁང་ཟེར་རེ་ཤུ་རུ་ཅོས་པིན། ད་གོ་མ་ལ་དྭགས་ལ་ངས་ཆོས་བཏང་ཅེན་ཅི་ཟེར་མི་ངན་འགྲུང་རེ་དྲིས། ད་ཁྱོད་ཅི་ཅོ་ལོ་ངས་ཆོས་བཏང་ཅེན་མགོ་ཏེ་རི་ལ་ཆོག་མི་འུན། ཁྱེད་རང་ཙོགས་ཤིག་ཅི་ཆོས་བཏང་། ཁྱོད་རང་ཤ་ཀ་ལེ་ཀ་ནེ་ཆོས་བཏང་ཅེས་མི་ནུག་ཟེར་ཅེས་མ་ནེ་ལེ། ང་ཚང་མའི་ཁྲེལ་སྟེ་ནང་ཆོས་ཤིག་བཏང་བ་སྒོམ་ལ་བེ་ཟིས་པ་ད་མ་གོ་འདུག། ཅི་ཟེར་ན་ང་ཏི་རུ་བླ་མ་རིན་པོ་ཆེ་གུན་ཏེ་གུན་ནི་གྲུབ་པ་ཉམས་ལེན་ཆོ་ཁན་གུན་མཚམས་རྒྱབ་ཅེས་ཁོང་ནི་ད་མ་ལབ་ཁོང་ལ་མ་ནེ་ཨ་མི་ཞིག་ཅོ་མི་ཆོག་ཅེས་ཤིག་ཙོགས་ཤིག་ཙུག་ཤིག་ལ་པེ་ནེ་འདུག་པ་ལེ། སོང་པ་མ་ཁག་སོ་སོང་གོ་མེ་ཀ་ཆོས་ཤིག་བཏང་ཟེར་སུའང་ཧ་མ་གོ་ནེ་ངན་འགྲུང་ལའང་ཧ་མ་གོ། ཏེ་ནེ་ངས་ཅི་ཅོས་པིན། 2004 ན་ཨང་རེས་པའང་ལ་ཆོས་བཏང་ཅེས་ཤུ་རུ་ཅོས་པིན། ད་ཨང་རེས་པའང་ལ་ཁོ་ཅོ་ཡོངས་ཁོང་ལ་ཅི་ཞིག་ལབ་ན་ཁོང་ནི་སི་རི་ཡས་ལི་ནེ་མི་ཚེ་ཕན་ཟེར་པ་ང་མ་ལ་མ་སོང་ཙོ་ལོ་3 ཡ་4 ངས་སིརཕ་ཨང་རེས་པ་ཆོས་བཏང་སྤིན། ཨན་ཁོང་ཆོས་སི་ཙམ་གད་དེ་ང་འཛམ་བུ་གླིང་ངག་པིན་ན་ཡུས་ཏེ་ཁེ་ཟེར་ལ་ཆོས་བཏང་ན། མ་ག་ཙམ་ཞིག་ཕྱི་རྒྱལ་ལ་སོང་སེ་ཆོས་བཏང་ཡ་ནང་སེམས་ན་ཏེ་ སྟོང་པེག་ལུས་ས་རག་པིན་ཀེ་ངས་ང་རང་ང་ཏི་རི་ལགས་མི་བོ་ལ་མ་ཕན། ཀ་ཟུག་ཤ་ཕན་ཅུག་དགོས་ཤེས་ནོག་བསམ་སེ་ངས་ཧྲན་ཏེ་བསམ་པ་དང་། ད་ལྟའི་གཞུང་བི་ན་ང་LBA གུན་ནི་དགོན་པ་སོ་མའི་ནང་ཞུས་ཏེ་ཡང་ཁྱེར་ཤེས་སིན་ལན་ཐོག་ཅིག་ཞིག་ཆོས་བཏང་ལ་མི་མང་ལ་དེ་བས་ཀ་ནི་མི་བོ་ལང་པ་ད་སོང་སྟེ་ཨི་མི་ཆོས་བཏང་འདུག་ག་ལ་རྒྱལ་ལ་བཏང་འདུག། དེ་ནི་ཨི་ཆོས་པོ་མང་ཆེ་གཞོན་ནུ་ཕན་ཅེས་འདུག་ཟེར་བསམ་མཁན་ཅིག་མི་བོ་ནི་ནང་ཀུན་ཡོང་ཏིག་སོང་། ཅི་ཟེར་ན་ང་ཧ་བབ་བཏང་འདུག་ག་འཇོད་པ་ལེ། ཆོས་པོ་ངས་ཧ་བབ་སེ་ཚུལ་ལ་བཏང་སྤེ་སན། དེ་སྟིང་ནེ་ངས་བསམ་ད་2008ནེ་ངས་ཚོགས་པ་ཞིག་བཙུགས་པིན། ག་ངས་International Fellowship of Buddhist Youth Ladakh ཟེར་རེ་ཚོགས་པ་ཞིག་NGO ཞིག་བཙུགས་པིན། ངའི་དམིགས་གཞི་དེ་ན་ཡིན་པིན་ཀེ་གཞོན་ནུ་གུན་ངའི་ཊར་གེཊ་ཨོ་ཌི་ཡེནས་ཅོ་ཡིན། མདང་དེ་རིང་སིལ་ཀ་ནི་ཕྲུ་གུན་ལ་ཆོས་པོ་བཙུགས་ཤིག་ན་ཏན་ད་ཀི་ཁོང་ནི་མི་ཚེ་མོ་ཌརན་ཊའིམས་ནང་པོ་བསྟུན་ཏེ་བཙུགས་ཤེ་ཆོས་ཏན་བསམ་སེ་ངས་དེ་ཊར་གེཊ་ཨོ་ཌི་ཡེནས་བོར་ཏེ་ནེ་ངས་ཤུ་རུ་ཅོས་པིན། དེའོ་it turned out to be very successful. དེའོ་མ་སག་སེས་ཕུལ་སོང་ངེ་ལེ། ཅི་ཟེར་ན་ང་ཏི་ཕྲུ་གུན་ལ་དེ་སྐོམ་ཤེས་པོ་འདུག་པིན་པ། ད་ཆོས་སེ་དྲི་བ་མང་པོ་འདུག་པིན། ཨི་སྐུ་ཅི་ནོག་ཨི་ཆོས་ཅི་ནོག། དེ་ནེ་མང་ཆེ་ང་ཏི་ལ་དྭགས་སི་ནང་ཆོས་པོ་མང་ཆེ་ཆོས་སྐད་དེ་ནང་རང་བཏང་སྤ་སང་ན། དེ་ནེ་བླ་མ་རིན་པོ་ཆེ་འོ་ནི་ཆོས་སལ་ལ་ན་མཉམ་པོ་མི་འོ་ནེ་ན་དེ་ཨེག་དམ་སེ་རིན་པོ་ཆེ་མདུན་ལ་སོང་སེ་དྲི་བ་ཅོ་ཉན་མེད་ནོག། སོང་པ་སང་ན་དྲི་བ་ཧྲན་ཏེ་ཡོད་ཚུགས་གེ་ལེ། མ་ག་དྲི་ལན་བཏང་མཁན་ཅིག་མ་ཐོབ་པ་ཟེར་ན་ཡ་ཆོས་སྐད་པོ་ཧ་མ་གོ་ཟེར་ན་མ་ཅིག་མ་ནེ་མ་འགྲིག་ག་འདུག་པིན་ཡ་ལེ། ད་ང་ཞ་འོ་ནི་ཆོས་བཏང་ན་པོ་ང་ཕལ་སྐད་དེ་ན་བཏང་སྟེ་ག་ཨིང་ལིཤ་ཞིག་ཤོས་སེ་བཏང་སྤ་དང་དེ་ཟ་ནི་ཕྲུ་གུ་ནེ་ན་དེ་ཨིང་ལིཤ་པྲོ་ཕེ་ཤན་ཅིག་ནོག། སོང་པ་དེའོ་བཏང་ན་ངས་པོ་དེ་ནེ་གཞོན་ནུ་མང་པོ་དགའ་དེ་ལེ། དེ་ནེ་དེ་ནེ་ཕར་ལ་2009 ནེ་12ནེ་ང་ཞའི་ཕརསྟ་ཀེམཔ་པོ་ཅོས་པིན། ས་མར་ཀེམཔ་ཟེར་ཏེ་གའོ་10 days ཡིན་པིན། འོ་ཟོ་ཀེམཔ་ཅོ་ཡིན་ཅོ་ཡིན་དག་ས་ཚུགས་པ་ང་ཞའི་དྷརྨ་ཧའུས་ལ་ས་མར་ཀེམཔ་ཝིན་ཊར་ཀེམཔ་ཟེར་ཏེ་དེ་ནེ་དེ་ན་ནག་ཚོགས་ལ་དེ་ནེ་ནི་ལོ་ལྔ་དྲུག་ཅིག་ང་ལ་ང་ཞའི་ཨ་མའི་ཀེམཔ་ཤུ་རུ་ཅོས་པིན། སོ་འོ་ཟུག་ཟུག་ཅོ་ཡིན་ཅིག་ད། ཨི་ཙམ་ཞིག་ཐག་རིང་ཡང་འཁོར་རིན་འཁོར་རིན་ཅིག་ཨི་ཀ་ལེབ་ཡ་ལེ། དེ་ནེ་ཀ་ལེ་ཉེ་རང་ཨི་དྷརྨ་ཀེམཔ་བཙུགས་ཅེས་སི་ཨའི་ཌི་ཡ་བོ་ཧ་ལ་ལེ་བསམ་པ་བོ་ད་དག་ས་ཉེ་རང་ཨི་ཙ་པིག་ཞིག་ད་ཁྲོས་ཐུབ་པ་ཛད་ཀ་སེ་ལེ། ནོག་ལེ། དེའོ་ཀ་ཟུག་ཤ་འཁོར་དེ་ནེ་ཨི་བེ་ཕུགས་སེ་དམིགས་ཡུལ་བོ་ཅི་ཨིན་དེའོ་ང་དང་སང་ཀུན་གེ་སེ་དེ་ལ་བོ་ནོག་ལེ། ཀ་སེ་ཀ་སེ། ཨི་གོ་མ་ཕྲུ་གུ་ལ་ཆོས་བཏང་ཟེར་ནེ་ང་ཏོག་ཕི་ཏོག་གན་ཊ་རིག་ངས་ཆོས་བཏང་པིན་ན་ལེ། དེ་གན་ཊ་རིག་ཆོས་བཏང་ན་པོ་ཕྲུ་གུ་ནི་ཟེར་འདུག། འོ་ཧོ་ངས་ན་ཨི་ཟུག་ཧྲན་ཏེ་གྱུར་ཅོང་ངས་སེམས་ན་གྱུར་ཅོང་ང་ཧྲོ་ཨི་ཙམ་ཤོད་པིན་ཧྲོ་ཉུང་སོང་ཟེར་མཁན་ཅིག་ང་གོ་མ་ངས་སེ་ཊར་ཌེ་སན་ཌེ་ཡ་ཙོགས་ཤིག་ལེ་ཞེ་ལབ་པིན་ན་ལེ། དེ་བས་ན་ཨི་ཙམ་མ་ལབ་ཕེ་མི་ལི་ཕེ་མི་ལི་ཡོངས་བཏང་པིན་པ་མ་ནེ། སི་རིབ་གན་ཊ་གཉིས་ཕི་ཏོག་ཆོས་བཏང་ནོག། དེའང་ནི་མ་ནེ་ཨ་བ་ཡོངས་ཏེ་ན་ཨ་མ་ཁྲིད་དེ་ཁྱོང་ཅེས་ཕྲུ་གུ་ཁྲིད་དེ་ཁྱོང་ཅེས་ད་ཡུ་ཧ་གོ་རག་ཟེར་ཅེས། དེ་ནེ་ང་དེ་ཀ་ནེ་དེའོ་ཧ་གོ་ཀི་གལ་ཏེ་ངའི་ཕྲུ་གུ་ཨ་ནེ་ཀ་བོར་བཏང་ན་ཞག་10་15རིག་ཡ་ཟླ་རིག་བོར་བཏང་ན་དེ་ནེ་ཕྲུ་གུ་ལ་ཆོས་པོ་སེམས་མི་ཐིལ་ལ་ཞེན་བཅུག་ཀྱང་ཅི་རག་བསམ་མཁན་ཅིག་ང་ཧ་གོ་ཧེ་ལེ། དེ་ནེ་དེ་ཀེམཔ་གོ་མ་ང་ཞའི་ཞག་10འི་ཀེམཔ་ཅོ་ན་ང་དེའོ་ཧ་གོ་ཞག་10འི་ནང་ཀ་ཕྲུ་གུ་རིག་ཡོངས་སེ་ལ་ད་དྲང་པོ་མེད་པའི་དེ་ཟེར་ནའང་ཕྲུ་གུ་མ་མང་པོའི་ནང་ཌྲག་ཨེ་ཌིག་སོང་སྟེ་མ་ནེ་ཧེ་བིཊ་ཙོག་པོའི་ནང་སོང་སེ་འདུག་པིན། དེ་ནེ་མ་ནེ་ལའིཕ་ཚད་ཚད་ཙོགས་ཤིག་སོང་སེ་འདུག་པིན། ཨིན་ན་ཞག་བཞི་ལྔའི་ནང་ཕྲུ་གུ་ནེ་ན་ཨི་ཙམ་གྱུར་ཅང་སྤ་དེ་ཕྲུ་གུ་ཌྲགས་འཐུང་མཁན་རྐུན་མ་རྐུ་མཁན་དེ་དཱ་དཱ་གི་རི་ཅོ་མཁན་གུན་ཌ་གར་དི་ཅོ་མཁན་ཚང་མ་ད་རྡུལ་ཆ་མཁན་ཅིག་ཙོགས་ཤིག་སོང་སྤ་ལེ། མ་ནེ་མི་རྒྱལ་ལ་གྱུར་ཆ་ཅི་མ་ནེ་དེ་ཚང་མ་སྤངས་བཏང་སྤ་སིག་རེཊ་ཆང་མང་ཚང་མ་སྤངས་བཏང་། དེ་ཀ་ནེ་ང་ཧ་གོ་ད་ཨི་སང་མ་རིག་ཅོ་ན་ད་ཨི་སང་མ་ཕན་ཅེས་འདུག་ཟེར་ཅིག། འོ་ཟུག་གི་ཕི་ཡ་ང་ཞའི་དེ་ནེ་ཝིན་ཊར་ཀེམཔ་ཤུ་རུ་ཅོས་པིན་ཡང་ས་མར་ཀེམཔ་ཤུ་རུ། ཝིན་ཊར་བོ་ཅི་ཡ་ཝིན་ཊར་ལ་ཅོས་པིན་ཟེར་ན་ཝིན་ཊར་ལ་ཅོ་ཅེས་མ་དཀགས་པོ་རག་ཡ་ལེ་དྲང་པོ་ཟེར་ན། ཅི་ཟེར་ན་གཅིག་ད་གྲང་མོ་ནོག། གཉིས་པ་ང་ཏང་ཧི་ཊིང་སིས་ཊེམ་ཅིག་རྒྱལ་ལ་མེད་ཀྱག། དེ་ཀ་ནན་མ་ཁར་ཇི་གང་ད་ཡོང་ཚེ་མ་ལ་ལེ་ཙམ་ཞིག་ཕྲུ་གུ་ལ་དགོས་དོ་མེད་ཁར་ཇི་ཙམ་ཞིག་མ་ཐོབ་པ་ནོག་པ། དེའོ་བཊ་ཝིན་ཊར་ལ་ང་ཏང་ཆུ་ཊི་རིང་མོ་སོང་སྤ་སང་ན་ཟླ་གཉིས་གསུམ་ཕྲུ་གུ་ཕི་རི་སོང་པ་སང་ན་འོ་དེ་ཝིན་ཊར་ཀེམཔ་ཊེབ་ཅོ་ཅེས་སི་ཕི་ཡ་ལགས་ལ་འདུག་མཁན་ནི་ཕྲུ་གུ་ནི་ཕི་ཡ་ང་ཞའི་ཝིན་ཊར་ཀེམཔ་སི་ཊཱཊ་ཅོས། དེ་ཀ་ནེ་དེའོ་པ་ད་སོང་ད་ཨིན་ན་ལགས་ལ་འདུག་མཁན་ཕྲུ་གུ་ལ་ཕན་འདུག། མ་གར་ཕྲུ་གུ་20000ཅིག་ཙོགས་ཤིག་ལ་དྭགས་སི་ཕི་ལོགས་སི་ལེན་ཡོད། ད་དེ་གུན་ལ་ཀ་ཟུག་ཕན་ཡོད་ཟེར་པ་སང་ན་ང་ཞའི་དེའོ་ཌི་སའིཌ་ཅོས་པིན་གོ་མ་ད་ཨང་བ་ཕྲུ་གུ་སིལ་མཁན་གུན་ལ་དྷརྨ་སེ་མི་ནར་རིག་ཅོ་ཅེས་དུག་རིག་ཤུ་རུ་ཅོས་པིན། དེ་ནེ་དེ་ཀ་ནེ་པ་ད་སོང་དེའང་དྲན་འགྲིག་ཆ་མི་ནུག། དེ་སང་ཡར་ལ་ཁོང་ཆུ་ཊི་ཡོང་ཟ་ནེ་དེ་ཆུ་ཊི་བོ་ང་ཏི་ཟུམ་མིན། སོང་པ་ཡར་རེ་ས་མར་ཧོ་ལི་ཌེ་ཟེར་ན་ང་ཞའི་15 days སི་ས་མར་ཀེམཔ་ཤུ་རུ་ཅོས་པིན། ཀའོ་ཨ་གེན་མ་སག་སེས་ཕུལ་སོང་ངེ་ལེ། སོ་འོ་ཟུག་ཞིག་ཅོས། དེ་ནེ་ཏོ་ཡུ་ཐག་རིང་ངེ་ད་ང་ཞའི་ཨོབ་ཇེག་ཊིབ་ཡ་ཨེམས་ཨེན་ཨོབ་ཇེག་ཊིབ་ཅི་ཨིན་ཟེར་ན་ངའི་གོ་མ་དྷརྨ་ཧའུས་བཙུགས་ཟ་ནེ་ངའི་ལ་དྭགས་སི་ལོ་30གཉིད་ལམ་ཁུར་ཏེ་ངའི་ཡུ་བཙུགས་ག་མཛད་སོང་། ང་ལོ་30ན་ང་ལ་དྭགས་པོ་ཀ་ཟུག་ཞིག་ང་དགོས་སེད་ཡ་ངའི་ཀ་ཟུག་ཞིག་ཡ་ཨེན་ཊི་སི་པེཊ་ཅོ་ཡ་ཟུག་ཞིག་དམིགས་གཞི་ཁུར་ངའི་ཅོས་པིན། ད་ངའི་མེན་ཨ་ཟུག་པོ་ཏེ་ཡོན་པ་ལེ་ཕྲུ་གུ་རྐུན་མ་མི་རྐུ་མཁན་ཅིག་གྱུར་ཅེས་ཤིག། པོ་ལི་ཊི་ཤན་ཅིག་གྱུར་ན་ཀ་རབ་མེད་མཁན་ཅིག། ཡ་བིའུ་རོ་ཀེ་རེ་ཊི་གུན་ན་ཀ་རབ་མེད་ཁན་ཅིག་སིས་ཊམ་ན་རྒྱལ་ལ་མི་རྒྱལ་ལ་གྱུར་ཅེས་ཏེ་ངའི་ཨེམ་བོ་ཨིན། ད་ང་ཙུག་ཤིག་ཉི་ལམ་ཁུར་རེ་འགྲུལ་པིན། ལོ་30 ནང་ང་ལགས་པོ་ཀ་ཟུག་ཤིག་དགོས་ཤེས་རག། ཀ་ཟུག་ཤིག་ཨོ་ཕི་སར་དགོས་ཤེས་རག། ཀ་ཟུག་ཤིག་ཊི་ཅར་དགོས་ཤེས་རག། ཀ་ཟུག་ཤིག་ཕྲུ་གུ་དགོས་ཤེས་རག། ང་དེ་རིང་དྲང་པོ་མ་ཡིན་པའི་ལོ་10་ཐལ་ཅིག་སོང་སྟེ་ནེ་ལེ། ཀ་བོ་ངས་ལོ་30་ཉི་ལམ་ལྟས་ཏེ་དམ་པོ་ཚུགས་པིན། དེ་རིང་ང་ཏེ་བོ་ལོ་10འི་ནང་ང་མཐོང་འདུག་ཡ་ལེ། དེ་རིང་ངའི་དགེ་ཕྲུག་མ་མང་པོ་མ་ནེ་སྤྱི་ཚོགས་སི་ནང་མ་ནེ་ཅི་ཟེར་ཆོག་ད་ཁྲིག་ཁྲག་པོ་སི་ཊི་གང་ལེབ་ཏུ་ཏེ་ནེ་མ་ནེ་ཆེན་མོ་པོ་སི་ཊི་གང་མེད་ནང་ཆུང་ཅིག་ག་ཡོད་ནང་མ་གར་ཅི་ནང་མ་ནེ་སེམས་པ་ལག་མོ་ཅན་རྫུན་མི་བཏང་ཁན་ཀ་རབ་ཤན་མི་ཅོ་ཁན་ཅིག་ཤྙད་མི་ཅོ་ཁན་ཅིག་ཡོང་ཅི་མ་ལེ། ཕག་སུབ་མི་བཏང་ཁན་ཅིག་ཕག་སུབ་མི་ཟ་ཁན་ཅིག་འོ་ཏེ་སོང་པ་ང་སེམས་ན་ང་རང་ལེ་ཝེལ་ལ་ཀ་ང་འགྲོགས་ཤེས་ཐད་པོ་རག་ལེ། ཏེ་ནེ་ངས་བསམ་རག་ད་ཨིན་ནའང་ང་ཞེ་བོར་ན་ད་རུང་ཅོན་བོར་ན་སྟིང་ཞིན་ལ་ང་ཏི་སྤྱི་ཚོགས་པེ་ན་ང་ཏི་རི་ཆོས་པོ་ཕྲུ་གུ་ནེ་མི་ཚེ་ན་ཆོས་པོ་ཞེན་ཏེ་འདུག་ན་ཏེ་ནེ་སྤྱི་ཚོགས་མ་ལག་མོ་ཞིག་གཙང་ར་ཞིག་གྱུར་ར་ནོག་བསམ་རག། ཏེ་ནེ་ཀ་ལེ་དག་ས་ང་ཏང་ཟླ་གཅིག་གི་ཕིའ་ཕྲུ་གུ་གུན་ཏེ་ནེ་ཝིན་ཊར་ཀེམ་པེ་ཕིའ་ང་ཏང་སྟོག་ག་སྐྱོད་ད་ནོག་ལེ། དམ་ཧའུ་སི་ལ་སྐྱོད་དེ་ནང་ཁང་པ་རྒྱབ་བ་བོར་ཏེ་སྐྱོད་ད་ཅིག་ང་ཏོག་ནང་ཕི་ཏོག་ཚག་པའི་ཏེ་ནེ་སློབ་སྦྱོང་གི་ཚིར་ཀ་བོ་ཀ་ཟུག་ཞིག་ཡོད་ཀྱག། ཀ་བེ་ཇ་སྟེ་ཟླ་གཅིག་གི་སྟིང་ནེ་ཁོང་ངི་ནང་ཀོ་པད་གྱུར་ཅ་ཞིག་ཡོང་། ཀ་ས་ཀ་ས། ད་དང་དེ་རིང་ཕྲུ་གུན་ལ་དྲང་པོ་མ་ཡིན་པའི་ཁ་སྐད་ཀྱི་ད་ལོ་ཀོ་བིཌ་རི་དུས་སི་ན་ཡ་ལེ་ཕྲུ་གུ་མ་མང་པོ་ཞིག་ད་ཞིག་ཏེན་ཏེ་འདུག་པ། གཅིག་ད་མོ་བཱའིལ་ཨེ་ཌིག་སོང་། གཉིས་པ་ཅང་སྐུལ་ལའང་རེ་གུ་ལར་མ་སོང་པ་སང་ན་ལྡད་པེ་ཀ་ཧྲན་ཏེ་པྲེ་ཤར་ཕོག་སེན་ཏེ་འདུག། སོང་པ་ད་ཕྲུ་གུ་ནི་ན་ཏེ་ཨ་ད་ཅི་སོང་ཟུག་སྒོར་སྒོར་ཚུགས་པ་ཉིད་བཏང་ཅེས། ཡ་ང་ཏོག་སྒོར་རེ་མ་ནེ་མི་ལང་ཅེས། ཡ་མཚན་ལ་སྒོར་ཏེ་མ་ནེ་ཉིད་མི་བཏང་ཅེས། ཕྲུ་གུ་ཁ་ཅིག་མ་ནེ་གཅིག་གཉིས་སི་ཀ་གསུམ་མི་ཀ་ཉིད་བཏང་སྤིན་ཟེར་ཁན་ཅིག་འདུག། ཏེ་ཙམ་མི་ཀ་ལང་ཟེར་11་ཀ་ལང་། སོང་ང་ཞེ་དམ་མ་ཧའུ་སི་ལ་ང་ཏོག་ནེ་ག་རི་ཕྲུ་གུ་ཀ་ལང་ནོག་ལེ། ཕྲུ་གུ་ཀ་ལངས་ཏེ་མ་ནེ་ཁ་ལག་ལ་ཅིག་ཁྲུས་ཏེ་ནང་ཏེ་ནེ་པད་ཨེག་སར་སའིཛ་ཅོ་ཁྱེར་ནོག། ཏེ་གྲང་མེ་ན་མ་ནེ་རི་སྟག་སྟང་ཅེས་བང་བཏང་ཁྱེར་ཅེས་འོ་ཟུག་ཨེག་སར་སའིཛ་ཅོ་ཅོ་ནོག་ལེ། ཕི་ཟི་ཀལ་ཕིཊ་ནེས་སི་ཀ་མ་ཧྲན་ཏེ་ཨེམ་ཕ་སའིཛ་ཅོ་ནོག། ཏེ་ནེ་ཏེ་སྟིང་ནེ་ང་ཞེ་ཨེག་སར་སའིཛ་གན་ཊ་ཕེད་དེ་གན་ཊ་གཅིག་ཌི་པེན་ཌིང་ཕྲུ་གུ་ནེ་ཀ་ཏེ་ཅོས་ཏེ་སྟིང་ནེ་ཏེ་ནེ་ང་ཏོག་ནེ་ཅན་ཊིང་ང་ཏང་འདོན་པ་འདོན་ཅེས། ཏེ་ནེ་ང་ཏང་མེ་ཌི་ཊེ་ཤན་ཅོ་ཅེས་ཀ་ཕྲུ་གུ་ལ་མ་ཧྲན་ཏེ་དགའ་འདུག་ལེ། སོ་ཅན་ཊིང་མེ་ཌི་ཊེ་ཤན་ཅོས་ཏེ་སྟིང་ནེ་ཏེ་ནེ་ཁོང་ལ་བྲེག་ཕ་སྟ་བཏང་ཅེས། བྲེག་ཕ་སྟ་སྟིང་ནེ་ང་ཞེ་མོར་ནིང་ཊེག་ནི་ཀལ་སེ་ཤན་ཟེར་ཏེ་ཨཕ་ཊར་ནུན་ཊེག་ནི་ཀལ་སེ་ཤན་ཟེར་ཏེ་སེ་ཤན་གཉིས་འདུག་ལ་ནོག། ད་ཊེག་ནི་ཀལ་སེ་ཤན་བེ་ན་ཅི་རང་ལབ་བ་ནོག་ཟེར་ན་གཅིག་ད་ཆོས་སི་སྐོར་ལ། གཉིས་པ་ལི་ཌར་ཤིབ་ལའིཕ་སི་ཀིལ་སི་སྐོར་ལ་ཊ੍ރེ་ནིང་བཏང་ཅེས། ཏེ་ཚང་མ་ཀ་ཟུག་ཤེས་ཅོ་ནོག་ཟེར་ན་པུ་ར་ཨེག་ཊི་བི་ཊི་བེསྜ་ཅོ་ཅེས། ད་ཕྲུ་གུ་ང་ཏང་ལེག་ཅར་རང་བཏང་ལེག་ཅར་རང་བཏང་ན་བན་ཆེན་མུན་ཙིག་ཁོལ་ཅེས་ནོག་པ་ལེ། སོ་ང་ཞེ་ཅི་ཅོ་ནོག་གེམ་སེ་ཅེས། ཀ་བེ་ཀ་ནེ་ང་ཞེ་མེ་སེཇ་ཞིག་བཏང་ཚར་ན་ཏེ་གེམ་མི་ཐུ་རུ་ཞིག་བཏང་ཅེས། ཨེག་ཊི་བི་ཊི་ཐུ་རུ་བཏང་སྤ་པར་ཊི་སི་པེ་ཊ་རི་ཅི་ཚང་མ་པར་ཊི་སི་པེ་ཊ་རི། ཕྲུ་གུ་ཚང་མ་ཏེ་ན་ཁག་མེན་ཅེས། བང་བཏང་ཅེས་ཀུ་ཅོ་བཏང་ཅེས་གེམ་སེ་ཅེས་ཅི་ཚང་མ་ཅོས་པ་སང་ན་འོ་ཏེ་ཊེག་ནི་ཀལ་སེ་ཤན་གུན་ན་འོ་ཏེ་ཅོས་པ་ཏེ་ཕྲུ་གུ་ནི་ནང་ཀོ་སེན་སི་ཨོཕ་ལི་ཌར་ཤིབ། ཏེ་ནེ་ལའིཕ་སི་ཀིལ་སི་ཇེ་སེ་ཧྲོ་ཀ་ཟུག་ཤ་མེ་ནེཇ་ཅོ་ཨིན། ཁོང་ཁྲོ་ཡོང་ན་ཀ་ཟུག་ཤ་མེ་ནེཇ་ཅོ་ཨིན། ཚིག་ཅེས་ཡོང་ན་ཀ་ཟུག་ཤ་མེ་ནེཇ་ཅོ་ཨིན། ཡ་ཨེང་ཛའི་ཊི་ཡོང་ན་ཀ་ཟུག་ཤ་ཡ་སི་ཊྲེས་མེ་ནེཇ་མེནཊ་ཟེར་ར་ཙོགས་ཏེ་ཚང་མའི་ཀ་ཊེག་ནི་ཀལ་སེ་ཤན་གཉིས་འདུག་ལ་ནོག་ལེ། མོར་ནིང་ཨེན་ཨཕ་ཊར་ནུན། ཏེ་ནེ་ཏེ་སྟིང་ནེ་ཨིབ་ནིང་ང་ང་ཞེ་དྷརྨ་ཀ་ལཱས་ཟེར་ཏེ་ཆོས་སི་ཀ་གན་ཊ་2་ཤིག་ཆོས་བཏང་ནོག། ད་ཏེ་ཆོས་པེ་ན་ཅི་རང་བཏང་ནོག་ཟེར་ན་ང་ཏང་ར་སངས་རྒྱས་སི་མཛད་པ་12་སི་སྐོར་ལ་ལྡེ་མོ་ཅོས་སེ་ལབ་ཅེས། སྲིད་པའི་འཁོར་ལོའི་སྐོར་ལ་ལབ་ཅེས། ཏེ་ནེ་ཨེཊ་ཕོལཌ་པཱཐ་ཟེར་ར་ནོག། ཏེ་ན་ཙོགས་ལ་བདེན་པ་བཞིའི་སྐོར་ལ་ལབ་ཅེས། ཏེ་ཚང་མ་ལབས་པ་ཏེ་ནེ་ཏེའི་སྟིང་ནེ་ཕྲུ་གུ་ཚང་མ་ང་ཞེ་དགོན་པ་ན་ཞལ་ལ་ཁྱེར་ནོག། དག་ས་ང་ཏང་ཤེ་ཁྲིག་སེ་ཧི་མེས་བླ་མ་ཡུ་རུ་ཨལ་ཅི་ཏེ་དགོན་པ་ཚང་མ་ཁྱེར་རེ། ཏེ་ནེ་ང་ཏང་ཕྲུ་གུ་མ་མང་པོ་མི་མང་ཚང་མའང་ཏེའོ་བསམ་མ་ནོག་བསམ་མ་རག་གི་ང་ཏང་དགོན་པ་མཇལ་ལ་མ་མང་པོ་ལེབ་བ་ནོག། མ་དགོན་པ་མཇལ་ལ་ན་མཉམ་པོ་ང་ཏང་མང་ཆེ་ཨ་ཀ་སོང་སེ་ཕྱག་ཅིག་ཕུལ་ཏེ་ནང་ཕྱག་ཡང་ཅིག་ཞུས་ཏེ་ནང་ཏེ་ནེ་ང་ཏང་སྐྱབས་སུ་མཆི་ཟེར་ཏེ་ནང་ང་ཏང་དགོན་པའི་ནང་བིངས་ཏེ་ནོག། ད་ང་ཞེ་ཕྲུ་གུ་དགོན་པའི་ནང་ཁྱེར་རེ་ནང་ལབ་གཞི་རེ་རེ་ནང་རེ་རེ་སྐུ་རེ་རེ་ནང་རེ་ཅི་བཞུགས་ཏེ་ནོག། སྲིད་པའི་འཁོར་ལོ་ཅི་ནོག། ད་ནི་དགོན་པའི་ནང་ཆ་ཟ་ན་ལྟུང་བཤགས་ཟེར་ཤེས་མ་ན་ང་ཏེ་35 ཀོན་ཕེ་ཤན་བུདྡྷ་ཟེར་ 16 ཨ་ར་ཧཏ་ཅི་ནོག། འོ་ཏེ་ཚང་མའི་སྐོར་ལ་བསམ་པ་ལབ་པ་ན་མཉམ་པོ་ཕྲུ་གུ་ནེ་ལྟ་པེ་ན་ད་བཟོ་ལྟས་ཧ་གོ་རུག། ང་ཨི་ཙམ་དགོན་པ་མཇལ་ལོངས་པིན། ད་དེ་རིང་བཟོ་ལྟས་རང་ཧ་གོ་གི་དགོན་པ་མཇལ་ཅེས་སི་དོན་དག་པོ་ཅི་ནོག་ཟེར་ཅེས། སོང་པ་འོ་ཏེ་ང་ཞེ་ཕྲུ་གུ་ལ་ཁྱེར་ཏེ་ཏེ་མཐོང་ངོམས་པོ་བཏང་སྟེ་ལེ། ཏེ་ནེ་རི་སོར་སི་པར་སན་ནེ་ཚུར་ལ་མི་ཆེན་མོ་རིགས་ཇེ་སེ་ང་ཏང་ཌི་སི་ཨིན་འགྲོ་ཡང་ང་ཏང་ཆོས་སི་ཆོས་ལུགས་སི་ཆེན་མོ་ཨིན་འགྲོ་ཁོང་ཁྱོངས་སེ་ཕྲུ་གུ་ན་པོ་ཨིན་ཊ་རེག་ཤན་ཅོ་ཅུགས་པ། ཏེ་ནེ་ཕྲུ་གུ་ནེ་ན་ཏེ་ཧམ་པ་སྐྱེ་རུག་པ་ཡ་ལེ། དྲི་བ་ཅོ་ཉན་ཅེས། ཏེ་ནེ་འོ་ཙོ་དྲི་བ་དྲིས་ལན་ཅོ་ཅེས། ཁོ་ནེ་མདུན་ལ་སྤེ་ར་བཏང་ཉན་ཅེས་ཏེ་ཀོན་ཕི་ཌེནས་བིལཌ་ཨཔ་ཅོ་ཅེས། ཏེ་ནེ་ཉི་མ་ཚེ་རེ་ཟླ་གཅིག་ཌན་ཌ་ ང་ཏོང་ནི་ཕི་ཏོག་ཨིང་ལིཤ་ན་མ་ནེ་སྤེ་ར་བཏང་ཅོ་མ་ནོག་ལེ། སོང་པ་ཏེ་ཀོན་ཕི་ཌེན་སི་པོ་སྐྱེ་རུག། ཏེ་ནེ་ཨིང་ལིཤ་སི་ཀ་མཱནཌ་བོའང་ཌེ་ཝེ་ལོབ་ཆ་རུག་ལེ། ཏེ་ནེ་ཏེའོ་ཉི་མ་ཚེ་རེ་ཅོས་ཏེ་ན་ཕི་ཏོག་ག་གཉིད་བཏང་སང་ང་ལ་ང་ཞེ་ཌི་བི་རི་ཕིང་སེ་ཤན་ཟེར་ཏེ་ཅོ་ནོག། ཀ་བོ་ན་ཕྲུ་གུ་རེ་རེ་ནང་རེ་རེ་ལངས་ཏེ་ཚང་མའི་མདུན་ལ་ལེག་ཅར་བཏང་དགོས་སོ་ནོག། ཀམ་སེ་ཀམ་མི་ནིཊ་2་ད་མ་ནེ་ཀམ་པལ་སེ་རི་ནོག། སོང་པ་འོ་ཏེའོ་ཟླ་གཅིག་ཅོ་ན་ཉམ་པོ་ཏེ་ནེ་ཕྲུ་གུ་ནི་ན་དོག་ཤེས་ཀོན་ཕི་ཌེན་སི་ད་ཏེ་ནེ་སྐྱེ་རུག་ལེ། ལེག་ཅར་བཏང་ཉན་ཅེས་སི་ཀོན་ཕི་ཌེན་སི། ལེང་གུ་ཨེཇ་སི་ཀ་ཀོ་མིའུ་ནི་ཀེ་ཤན་སི་ཀིལ་ཌེ་ཝེ་ལོབ་ཆ་རུག། ཏེ་ནེ་ལི་ཌར་ཤིབ་ནི་ཁོ་ཡོངས། ཏེ་ནེ་ཆོས་པོ་ནི་ཧ་གོ། ཏེ་ནེ་མེ་ཌི་ཊེ་ཤན་ཧ་གོ། ཏེ་ནེ་ཏེ་ཚང་མ་ཆ་ན་བོ་ད་ཕུན་སུམ་ཚོགས་པ་ཟེར་ཤེས་མ་ན་ལགས་ཟེར་ན་ང་ཙམ་ཞིག་རྒྱལ་ལེགས་ད་ཟེར་ཤེས་མེད་པ། བཊ་ཧོལ་སམ་ཌེ་ཝེ་ལོབ་མེནཊ་ཅིག་ཙོགས་ཤིག་ཕྲུ་གུ་ནི་ན་ཆ་མཐོང་འདུག་ག་ལེ། ཕོར་ཝིཆ་ང་ཞ་མ་ཧྲན་ཏེ་ཏེའོ་མཐོང་སྟེ་ཕྲུ་གུ་སི་མའིལ་ནང་ཡོད་པོ་ལོགས་ཏེ་ཆ་ན་བོ་ཏེ་སེམས་ན་སྐྱིད་པོ་ཡོང་ཅེས་མ་ན་ལེ། སྐྱིད། འོ་ཏེ་ སྐྱིད་ག་ལེ། ཏེ་ནེ་ང་ཏང་དག་ས་དྷ་མ་ཀེམ་པོ་མའིནཌ་ཕུལ་ནེས་དྷ་མ་ཀེམ་པོ་ང་ཏང་གཞོན་ནུ་གུན་ནི་ཕི་ཡ་ཕྲུ་གུ་གུན་ནི་ཕི་ཡ་འོང་ལེ། ཨིན་ན་ཡང་ཨ་མའི་ཀེམ་པོ་ཨ་མ་གུན་ནི་ཨ་བ་ལེ་གུན་ནི་ཕི་ཡ་ཀེམ་ཞིག་མན་པ་ལ་དམིགས་བསལ་ལེ་ཨ་མ་གུན་ནི་ཕི་ཡ་ཀེམ་མཛད་ཅེས་སི་དམིགས་གཞི་བོ་ཅི་ནོག་ལེ། ང་ཏང་ཚང་མ་རྒྱུས་སེ་ནོག། ཨ་མ་ལེ་ང་ཏང་ཚང་མའི་མི་ཚེ་ན་མ་ཁག་ཅན་ཅིག་ཨིན་ནོག། ཏེ་ང་ཏང་ངའི་སྤེ་ར་ཏང་ནེ་སྤེར་ན་དག་ས་ང་ཏང་འདྲོགས་ཆ་ན། ཡ་འཇིགས་ཤེས་ཤིག་ཡོངས་ཏང་ན་ཡ་ཏེ་ཡོང་ཤ་བུད་ཆ་ན་ཡ་མ་ནེ་ཅིག་ཆ་ན་ཨན་ཊུ་ཝརཌ་ཨིན་སི་ཌེནཊ་ཅིག་ཆ་ན་ཨ་མ་ལེ་ལེ་མ་ནེ་ཨ་བ་ལེ་ལེ་ཟེར་ར་མ་ནེ་ཚོར་ཅེས་མན་པ་ཚོར་དོ་ལེ། ཏེ་ཅི་ཨིན་ཀྱག་ཟེར་ན་ཨ་མ་ནང་ང་ཏང་ཨ་མའི་ཅང་ཀོ་ཨ་ཟླ་དགུ་བོར་པ་སང་ན་ང་ཏང་ཨ་མ་ནང་འབྲེལ་བོ་མ་ཧྲན་ཏེ་ཨིན་ཏིག་འདུག་པ། སོང་པ་ཨ་མའི་ཉེ་རང་གཟིགས་སེ་ཕྲུ་གུ་སུ་ཞིག་ཨིན་ནང་ཨ་མ་ན་པོ་མ་རིག་སྐྱིད་ད་རིག་ཡ་མ་ཀམ་ཕོརཊ་ཅིག་ཚོར་ཅེན་པ། སོ་ཨ་མ་ཟེར་ཁན་བོ་ང་རང་ཧ་གོ་ཅེས་ལ་མ་ནེ་ནང་ཅིག་སྐྱོང་ན་ཨ་མའི་ཁག་མ་ཧྲན་ཏེ་ཡོང་འདུག་པ། ཨ་མ་རྒྱལ་ལ་ནང་ཚང་རྒྱལ་ལ་ཡོང་ཅེས་མ་ནེ། ཏེ་ནེ་ཉེ་རང་གཟིགས་ད་ང་ཏི་ཨ་མ་ལེ་གུན། ད་དང་དེ་རིང་ཨ་མ་ལེ་གུན་ཙ་ཅིག་སོ་སོ་ནོག་ལེ། ད་མུ་ལ་ཟིམ་མི་ཨ་མ་ལེ་གུན་ཙ་ཅིག་སོ་སོ་ནོག། སྔན་མའི་ཨ་མ་ལེ་གུན་ལ་གཟིགས་ཤིག་ན། མ་ནེ་མི་ཚེ་ཏེ་ན་ཐབ་ནང་ཏང་ར་ནང་བ་ལང་ནང་ཏེ་ན་ཀྲུ་ཀྲོ་ཅོ་ཅེས་ཟེར་ན་འཁོར་རེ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 ན་འཁོར་བའི་ན་མ་ནེ་ཏེ་ན་མི་ཚེ་བུད་ཆ་ར་ལེ། སོང་པ་ང་ཏེའོ་མ་ཧྲན་ཏེ་སེམས་ན་ཨ་ཟུག་སོང་སྐྱིད། ཕྲུ་གུན་ལ་ངས་ཆོས་བཏང་སེ་ཁང་པ་ལམ་བཅུགས། ད་ཕྲུ་གུན་སོང་སྟེ་ཨ་མ་ལེ་གུན་ལ་ཡ་ཨ་བ་ལེ་གུན་ལ་ཆོས་པོ་ཤད་ད་ན་ཉམ་པོ་ཕ་མ་ཁ་ཅིག་གི་ཧ་མ་གོ་པ་སང་ནེ་ཨེ་ཅི་ལོབས་ཏེ་ཡོང་སྐན་ཀ་སྟོ་ག་ཅི་ལོབས་ཀ་རེ་ཅི་ལབ་འདུག་ཀ་རེ་ཟེར་རེ་ནང་ནང་མེད་ཙོགས་ཤིག་ཆ་ཙོགས་ཤིག་ང་ཡ་ཚོར་ཡ་ལེ། ཏེ་ནེ་ང་ཞེ་ཟེར་སྤིན་ད་ཅི་ཡང་ང་ཏང་ཨ་མ་ལེ་གུན་ཁོ་རང་ཁྱོངས་ཏེ་ནང་ཨ་མ་ལེ་གུན་ལ་ཁོ་རང་གུན་ལ་ཀ་ཟུག་ཤེས་ཕྲུ་གུན་ལ་མཐོང་ངོམས་ནང་ཆོས་སི་སྐོར་ལ་ངོ་སྤྲོད་པོ་ཅོ་ཏེའོ་ཨ་མ་ལེ་གུན་ལ་ཆོས་བཏང་ན་ནང་ཚང་པོ་དོ་དོག་ཟེར་ཁན་ཅིག་ང་ཞེ་སེམས་ན། ཏེ་ཕི་ཡ་ང་ཞ་ཨ་མའི་ཀེམ་པོ་ཤུ་རུ་ཅོས་པིན་ལེ། ད་དག་ས་ཨ་མ་ལེ་གུན་ད་ལོ་གུན་ལ་ང་ཞ་ཨ་མ་ང་ཞ་སམ་ཀོ་བིཌ་ཏུས་སི་ནོག། ཏེ་ནེ་ 21 3 ཅིག་མ་ནེ་ཨ་མ་མི་ཡོང་བ་སམ་མེད་ལེ། 42 ཨ་མ་ལེབ་ཏུ། ཨ་མ་གུན་འདྲོག་ཤེས་སྐྱིད་པོ་ད་མ་ནེ་ཞག་ག་ང་ཏོག་ནེ་ལངས་ཏེ་ཕྲུ་གུན་ཙོགས་ལ་ཨ་མ་ནང་དྲུག་ན་ཕེ་ཏེ་གི་ལངས་པ་མཚན་ནི་ག་རི་11་ཚུགས་པ་པུ་ར་ང་ཏོག་ནེ་ཕི་ཏོག་སེ་ཤན་རུ་ལངས། ད་ཨ་མ་ལེ་གུན་ལ་མང་ཆེ་ལི་ཌར་ཤིབ་སྐོར་ལ་ཙེག་ལངས་ཏེ་ལེག་ཅར་བཏང་ཅེས་ཧམ་པ་སྐྱེ་བཅུག་ཅེས། ཏེ་ནེ་ཡང་ནང་ཆོས་སི་སྐོར་ལ་ངོ་སྤྲོད་ཅོ་ཅེས། ཏེ་ནེ་དགོན་པ་ཚང་མ་མཇལ་ལ་ཁྱེར་ཏེ་ཏེ་ལབ་རི་ཚང་མ་ཨ་མ་ལེ་གུན་ལངས་ཤ་དང་། སོང་པ་ད་དག་ས་དྲང་པོ་མ་ཡིན་པའི་ཨ་མ་ལེ་གུན་ལ་ཡུ་ཧྲུལ་ཅེས་པོ་མ་ཧྲན་ཏེ་ས་ཡི་སོང་ཏོག། ད་དག་ས་ཨ་མ་ལེ་གུན་ནེ་ཟེར་འདུག་པ་ལེ། ཨ་མ་ལེ་གུན་ནེ་ང་ལ་འདོན་པ་ཉན་ཉན་དོན་ཀྱག་དགོན་པའང་མཇལ་ལ་སོང་ཏོག། ད་བཟོ་ཏེ་ཧ་གོ་རག་ཟེར་འདུག་པ། ངས་འི་འདོན་པ་དོན་ཅེས་སི་དོན་དག་པོ་ཅི་ཨིན་ཀྱག། འི་སངས་རྒྱས་པོ་ད་བཟོ་ཏེ་ང་ཧ་གོ་ཡི་ཅི་བཞུགས་ཏེ་ནོག་ཟེར་ཁན། སོང་པ་ཏེ་ཨ་མ་ལེ་གུན་དོ་ད་མཐོང་ན་ཉམ་པོ་ཏེ་ནེ་སེམས་ནེ་ཡང་ཐེ་བེག་སྐྱིད་ཏེ་ཡོང་ཅེས་མ་ནེ་ལེ། ཏེ་ནེ་ཨ་མ་ལེ་གུན་ཡོང་ཅེས་མ་ནེ་ལེ། དག་ས་ང་ཞེ་དྷ་མ་ལ་སྐྱོད་ཏེ་ནེ། མ་ནེ་ཁོ་རང་ཕྲུ་གུ་ཙོགས་ལ་ལབ་ཅེས་ཏེ་ཡ་ཤ། ཏེ་ནེ་ཨ་མ་ལེ་གུན་ལ་ཅི་ཚང་མ་ཕི་རི། དག་ས་ཨ་མ་ལེ་ 42 42 ཨ་མ་ལེ་གུན་ནི་ཀེམ་ཧྲུལ་ལ་ལ་ཉེ་རང་བདེན་མི་ཤེས། ང་ཞེ་ཕྲུ་གུ་ 20 ས་ཡ་ 20 ས་ནེ་ 30 རིག་ཕྲུ་གུ་ནི་ཨ་མ་ནི་ཀེམ་པོ་ཧྲུལ་ལ་མཛད་ད་ནོག་ཕྲུ་གུ་ནི། ཙ་ཐ་ལི་ཡང་ཁྲུ་ཅོ་མ་ནོག་ཀོ་མ་ཅི་ཚང་མ་ཕྲུ་གུ་ནི་ཅོ་ནོག་ལེ། ཁར་ཇི་གུན་ནང་ཨ་ནེ་གེ་ཁེ་རེ་བཏང་ཅེས་ཨ་མ་ལེ་གུན། ཅི་ཕི་ཡ་ཟེར་ན་མདང་ཚུགས་པ་ཁོ་ནི་ཅི་ཚང་མ་གཞན་པའི་ཕི་ཡ་ཅོས་རང་ཕྲུ་ཕི་ཡ་ཅོས། ད་དེ་རིང་ཞག་བཅུ་ང་ཞེ་ཅི་ཚང་མ་ཨ་མ་ལེ་གུན་ལ་ང་ཞེ་ཕྱོགས་ནེ་ཕུལ་ལེན་ཟེར་ཏེ་ང་ཞེ་ཅོ་ཅོ་དེ་ལེ། ཏེ་ནེ་ཏེའོ་ཅོ་ན་ཉམ་པོ་ཨ་མ་ལེ་གུན་ན་ཅང་ཚེར་ཀ་སེམས་ཚེར་མེད་དེ་མ་ནེ་པུ་ར་སེམས་པོ་ཆོས་སི་ཀ་བཏང་ཉན་ཅེས་ཤིག་ང་ཞེ་ཏེ་དམིགས་གཞི་ཁུར་ཅོས་ཏེ། ཚང་མ་སང་སྔོན་ལ་དྲི་བ་བོ་ཁོང་ཨིན་སི་ཊ་ཨའི་ཌི་བོ་ཨན་ནོན་མི་འདུག་ཡ་ལེ། ཁོང་དྲི་བ་བོ་ཏེ་བོར་ཏེ་འདུག། ཇུ་ལེ་ཀ་ལེ། ང་དྲི་བ་ཞིག་ཡོད། ཁོང་དྲི་བ་བོ་ཏེ་ང་ཏང་ཀོ་མིའུ་ནི་ཀེ་ཤན་སི་ཀིལ་པོ་ཀ་ཟུག་ཨིམ་པུ་རུབ་ཅོ་ཨིན་ཏེ་བོའི་སྐོར་ལ་ཀ་ལེ་ཅི་མོལ་ལེན་ཞུས་འདུག། ཀོ་མུ་ནི་ཀེ་ཤན་སི་ཀིལ་པོ་ང་རང་བསམ་ཅེས་ལ་གོ་མ་ཀོ་མུ་ནི་ཀེ་ཤན་རྒྱལ་ལ་ཅོ་ཅེས་པའི་ང་ཏང་ལེང་གུ་ཨེཇ་ཀ་མན་ཌ་པོ་རྒྱལ་ལ་ཡོང་དགོས་ཤེས་ཁག་ཅན་ཨིན་ནོག་བསམ་མ་ལགས། ང་ཏི་ལགས་ཟེར་ན་དང་དེ་རིང་གཞོན་ནུ་ནེ་ན་ཅི་ཀ་མི་འདུག་ཟེར་ན། ཡ་ཏོ་ང་ཏང་ལགས་སེ་སྤེ་ར་ཞིག་ཁྲིག་སེ་ཐར་སྐྱེལ་ཡོང་མི་ནུག། ཡ་ཏོ་ཨིང་ལིཤ་ཞིག་ཐར་སྐྱེལ་ཞིག་ཤེས་སེ་མུག། ཡ་ཏོ་ཧིན་དི་ཐར་སྐྱེལ་ཤེས་སེ་མུག། ང་ཏང་ཅོག་ཧྲེས་མོག་ཧྲེས་ཅོས་ཏེ་ནང་ཚོ་ཞིག་ཅིག་ཙོགས་ཤིག་སྤེ་ར་ཞིག་སལ་འདུག་ཡ། ཚང་མ་ངའི་བསམ་ར་ཨ་གར་ཀོ་མུ་ནི་ཀེ་ཤན་སི་ཀིལ་བོ་ཌེ་ཝེ་ལོབ་ཅོ་ཨིན་སོང་ན་གོ་མ་ཏ་ལེང་གུ་ཨེཇ་ཀ་མན་ཌ་བོ་ཡོང་དགོས། ལེང་གུ་ཨེཇ་ཅིག་ཅིག་ན་ཀམ་སེ་ཀམ་རྒྱལ་ལ་ཅོས་ཏེ་ཤེས་ཤེས། ཡ་ཏོ་ཨིང་ལིཤ་ཡ་ཏོ་ལགས་སེ་སྤེ་ར་ཡ་ཏོ་ཧིན་དི། སོང་པ་ཏེའོ་ཤེས་ན་ངའི་བསམ་མེད་ན་ཀོ་མུ་ནི་ཀེ་ཤན་མི་ཡན་ཅེས་མེད་ཀྱག་ཅིག། གཉིས་པ་ཀོ་མུ་ནི་ཀེ་ཤན་ཌེ་ཝེ་ལོབ་ཅོ་ཨིན་བསམ་ན་ཉེ་རང་ཨེག་སར་སའིཛ་མཛད་དགོས་སོ་ནོག། ད་མི་ཞིག་ན་པོ་འདུག་སྟེ་དག་ས་ང་ཏང་ཨིན་ཊར་བིའུ་ནེན་ན་ཙོགས་ལ་དཱ་མ་ཧོ་སྐུལ་ལ་ང་ཞེ་འོ་ཡི་ཨེག་ཊི་བི་ཊི་ཅོ་ཏེ་ལེ་ཀ་ན་ཁོང་ལ་ཨིན་ཊར་བིའུ་ནེན་ཅུག་ཅིག་ཁན་ཙོགས་ལངས་ཏེ་སྤེ་ར་བཏང་ཅེས་ཏེ་ནེ་མི་ད་གཉིས་གཉིས་མ་ནེ་ཀམ་སེ་ཀམ་ཉི་མའི་ནང་ཕྲུ་གུ་20 30ན་པོ་ཀོ་མུ་ནི་ཀེཊ་ཅོ་ཅོ་ནོག་ལེ། སྤེ་ར་བཏང་ཅོ་ནོག། ཨིང་ལིཤ་ཨིན་འགྲོ་ཡ་ལགས་སེ་ན་མ་བཏང་ཅུག་ཅེས་སྤེ་ར། ཏེ་ནེ་ཕི་ལོག་ག་ཕྲུ་གུན་ཁྱེར་ན་ནང་པོ་ང་ཞེ་པབ་ལིག་ན་པོ་སྤེ་ར་བཏང་ཅོ་པ་ཨིན་ཊར་ཨེག་ཤན་ཅོ་ཅུག་ཅེས། ཏེའོ་ལན་པོ་གཉིས་གསུམ་ཅིག་ཅོས་བཏང་ན་ཡ་ལེ། མ་ནེ་ངས་ག་རན་ཊི་དང་ཏེ་ཕྲུ་གུ་ཀོ་མུ་ནི་ཀེ་ཤན་པོ་མ་རྒྱལ་ལ་ཆ་ཅེས། ཀ་ས་ག་ལེ། དྲི་བ་གཉིས་པ་བོ་བསྟན་འཛིན་ནི་དྲི་བ་འདུག་གོང་ལ། ཀ་ས་ལེ། ཁོང་ངི་ཇུ་ལེ་ཀ་བི་ཝེག་ལེ་ཞུས་ཏེ་འདུག། ཉེ་རང་སྐུ་ཁམས་བཟང་པོ་བཞུགས་ཏེ་ཡོད་འགྲོ་ཞུས་ཏེ་འདུག་ལེ། ཁོང་ངི་དྲི་བ་བོ་སློབ་སྦྱོང་ནང་འབྲེལ་ཏེ་ཨིན་ཞུས་ཏེ་འདུག་ལེ། ཀ་ས་ལེ། སློབ་སྦྱོང་ཅིག་ཅོ་ཟ་ནེ་ཏེ་ནེ་ང་ཏང་ལེ་ལོ་ཡོང་མི་རོ་ལེ། རྟིང་མ་ཅོས་པ་རིག་ན་ཀ་ས་ཅོས་པ་རིག་པྲོ་ཀ་སི་ཊི་ནེ་ཤན་བོ་ཏེའོ་ཀ་ཟུག་མེད་ཁན་ཅོ་ཨིན་ཞུས་ཏེ་འདུག་ལེ། ང་ཏང་སངས་རྒྱས་སི་ཆོས་ཟེར་ན་four kinds of effort ཟེར་ཏེ་ཡོང་ཅེན། ཨེ་ཕརཊ་མ་ནེ་བརྩོན་འགྲུས་ཅོ་ཅེས། ད་བརྩོན་འགྲུས་ཅོ་ཅེས་པོ་གོ་མའི་བརྩོན་འགྲུས་པོ་ནོག་ང་ཏང་effort to avoid ཟེར་ཡོང་ཅེན་པ། ད་ཅི་ཚང་མ་ཀ་ན་ང་ཏང་ཨེ་ནར་ཇི་བོ་ཌྲེན་ཆ་སེ་ཇ་ག་ནེ་གེ་ཊིབ་ཇ་ག་ཇེ་སེ་བར་ལ་ཆ་ཅེས་ཡ་འོ་ཏེ་སྟན་མོ་མ་ནེ་འབྱུང་བ་བུང་བ་སེ་ཅེས་སེ་ཏེ་ཇ་ག་མི་ཆ་ཅེས། ཁྲོ་པ་རྩོག་པོ་འོན་ཙེག་ཐག་རིང་བོར་ཅེས། ཏེའོ་ཅོ་ཅེས་པ་ང་ཏང་བརྩོན་འགྲུས་ཤིག་ཅོ་ན་ཏེའོ་ང་ཏང་ཅོ་ན་ང་ཏང་ཨེ་ནར་ཇི་བན་ཅིག་ལུས་སེ་ནོག་ག་ལེ། ཏེ་སྟིང་ནེ་effort to overcome ཇེ་སེ་མ་ལོ་ང་ཏང་སེམས་ན་རྩོག་པོ་ཡོང་ན་ཏེའོ་ང་ལན་ཆགས་ཅན་རག་ད་ང་ཉན་ཅེས་མེད་རག་མ་སམ་མ་ཏེའོ་མེ་ནད་ཅོས་ཏེ་ང་ཏང་ཏེ་ནེ་གེ་ཊིབ་བོ་མེད་ཁན་ཅོ་ཅེས། ཏེ་ན་ཙོགས་ལ་effort to develop ད་རྒྱལ་ལ་ཅིས་ཀུན་ང་ཏང་སེམས་ན་ཡོང་ཅུག་ཅེས་པའི་བརྩོན་འགྲུས་ཅོ་ཅེས། ད་སེམས་ན་རྒྱལ་ལ་པོ་ཟི་ཊིབ་ཅེས་ང་ཏང་ལབ་ཀམ་པེ་ཤན་ཟེར་ར་ཙོགས་ཡོང་ཅེས་མ་ན་ཏེའོ་ཅོ་ཉན་ན་ཏེ་ནེ་ཏེ་ལཱསྚ་པེ་ཀ་effort པེ་ཅི་ནོག་ཟེར་ན་effort to maintain ཟེར། ད་effort to maintain ཅོ་ཅེས་སི་ཕི་ཡ་ཞག་ག་ཇེ་སེ་ང་ཏང་ཇིམ་མ་ཆ་ན་ཨེག་སར་སའིཛ་ཅོ་ན་ཞག་ཅིག་སོང་སེ་ནང་མ་སལ་བི་ཡ་ནོག་ཟེར་ན་བི་ཡ་མ་ནོག། ཟླ་དྲུག་ད་མི་ནི་མམ་གོ་ར་ནོག་བོ་ཌི་ཤེབ་པེ་ཀ་ཡོང་ཅེས་སི་ཕི་ཡ་ལེ། ཏེ་ན་ཙོགས་ལ་གལ་ཏེ་ང་ཏང་ཨ་ཟུག་ཅོ་ཨིན་སམ་ན་ང་ཏང་མེ་ནད་པོ་ཨེ་ཕརཊ་པོ་ཅོ་ཅེས་ཏེ་ནེ་རེ་གུ་ལར་ལི་ཏེའོ་གོ་མ་མ་ནེ་ཟེར་ཅེས་ལ་ཚན་རིག་སེ་ཞག་21གོ་ར་ནོག་ཟེར་དུག་པ། ད་ང་ཏང་ནིའུ་ཧེ་བིཊ་ཅིག་ཌི་ཝེ་ལོབ་ཅོ་ཅེས་པེ། ད་ཁ་ཅིག་གི་ཐོ་རེ་ཅོས་པ་འགྲིག་ནང་ལ་ཅོས་པ་འགྲིག་ཅབ་ཡོང་ན་པོ་ཏེ་ཞག་མེད་ཁ་མེད་ཅོ་ཅེས་མ་ལམ་ནང་ཅོ་ཅེས་རང་ན་ར་པུཤ་ཅོ་ཅེས་ཟེར་ཅེས་ཏེ་ཡོང་ཅེན་པ། རང་ན་རང་ཅི་ཏོག་ཤིག་ན་སྐར་གཏོང་ཟེར་ཅེན་མ། ཇེ་སེ་ངེ་རང་མ་ལེ་ཟི་ཡོད་ན་ཨེག་སར་སའིཛ་ད་ཐོ་རེ་ཅོས་པ་འགྲིག་ནང་ལ་ཅོས་ཏེ་འགྲིག་ཟེར་ར་ཟེར་ཁན་ཅིག་ཡོད་ན་ང་ཏང་སོང་སེ་ན་ཇིམ་མི་མེམ་བར་ཤིབ་པོ་ཅོས་ཏང་ཅེས། ད་ཏེ་ཅོས་ཏང་ན་ཉམ་པོ་མི་ཏང་མི་ཅོ་མི་ཆ་ཁ་མེད་ཅིག་སོང་སྟངས་པོ་གོ་མེ་ཀ་ནག་ཞིག་ཐོང་ཅེན་མ་འོ་ཟོ་ཀུ་ལེ་ཀུ་ལེ་རང་ན་རང་པུཤ་ཅོ་ན་ཧབ་ཏེག་པུཤ་ཅོས་ཞག་ཅིག་པུཤ་ཅོས་ཏེ་ཅོ་ན་ཉན་ཅེ་ངས་ཐག་ཁྲིད་དེ་ཏེ་ཟེར་ཉན་ལེ། ཅི་ཟེར་ན་ང་རང་ཨིན། ང་ཞག་དང་4བ་ཇེ་ཀ་ལངས་ཏེ་ག་རི་4ནེ་6ཚུགས་པ་ང་མཚམས་རྒྱབ། 6ནེ་8ཚུགས་པ་གན་ཊ་ངས་ཞག་དང་ཨེག་སར་སའིཛ་ཅོ། ཏེ་ཧེ་བིཊ་པོ་ཌི་ཝེ་ལོབ་ཅོ་ལ་ང་མ་ནེ་ལྡ་ཕ་ལན་ཅིག་གོ་ལེ། གོ་མ་ཡང་ཞག་ཁ་ཅིག་མི་ལམ་ཅེས་ཡོང་ཅེས་ཐོ་རེ་ཅོས་པ་འགྲིག། འོ་ཟུག་ག་རང་ན་རང་པུཤ་ཅོ་ན་མི་ཉན་ཅེས་ཐག་ཁྲིད་དེ་མེད་ཀྱག་ནོ་ནོ་སྟན་དེ་ནི་ཏུ་ཟད། དྲི་བ་གསུམ་པ་བོ་བསོད་ནམས་རྣམ་རྒྱལ་ལི་དྲི་བ་འདུག། ཁོང་ངི་དྲི་བ་བོ་ཉེ་རང་ངི་མི་ཚེ་ཨལ་ཊི་མེཊ་གོལ་བོ་ཅི་ཨིན་ཞུས་ཏེ་འདུག། ངའི་ཨལ་ཊི་མེཊ་གོལ་ངའི་ལའིཕ་ན་ཅི་ཨིན་ཟེར་ན་ཡ་ལེ། ཆོས་པོ་ཧ་གོ་སྟེ་ཏེ་ཆོས་སི་བྲོ་བ་བོ་ཨེན་ཇོའི་ཅོ་ཅེས། སོང་པ་ངའི་བསམ་པ་རག་མི་ལུས་རིན་པོ་ཆེ་ཨི་ཟུག་དཀགས་པོ་ན་བོ་ཐོབ་སྟེ་ནོག་པ་ལེ་ང་ཏང་། མ་ང་མི་ལུས་རིན་པོ་ཆེ་ཨི་ཟུག་རིན་ཅན་ཚོར་ར། ངའི་བསམ་པ་རག་ཨི་མི་ལུས་རིན་པོ་ཆེ་ངའི་འཕྲོ་བརླག་ག་ད་མ་ནེ་ཆ་མི་ཅུག་བསམ་སེ་ནི་ལེ། ཏེ་ཕི་ཡ་ང་མ་ནེ་ཙམ་ཞིག་ཉན་ནང་མ་ནེ་ཨི་མི་ཚེ་ན་ཆོས་པོ་ལག་ལེན་ཅོས་སེ་ཆོས་པོ་མི་ཚེ་ན་ཕབས་ཏེ་ཏན་ཏེ་ཆོས་པོ་མི་མང་ལ་ཙམ་ཉན་ནང་བཏང་ཅེས། ཏེ་ངའི་མི་ཚེ་དམིགས་ཡུལ་ཡ་ལེ། སོང་པ་དེ་རིང་ང་དག་ས་ཚུགས་པའི་ད་ལོ་ཕ་ལན་ཅིག་ཆོས་བཏང་ཡོང་སེ་ནོག་ལག་ལེན་ནང་ཅོ་ནེ་ཏོང་། ཐོ་རེ་ཀ་ང་ཤི་ཆ་ན། ང་མ་ནེ་ཨ་ན་ཞིག་འགྱོད་པ་མེད་རག། ང་མ་ནེ་ཨ་རམ་སེ་ཤི་ནང་འགྲིག་ཅེ་རག། ཅི་ཟེར་ན་ངས་ཙམ་ཞིག་ཉན་ཁན་བོ་ང་རང་དག་ས་ཚུགས་པའི་བརྩོན་འགྲུས་ཅོ་ཡང་ཅོས་པིན་ཅོན་ཅེ་ཡང་ཨིན་ཨན་ཅོན་འདུག་ཅེས་སང་ཨིན་ལུས་ཀ་ལུས་ན་ཨིན། ཀ་ས་ལེ། ཀ་ ཀ་ས་ཀ་ལེ། ཏེ་ནེ་དྲི་བ་བཞི་པ་བོ་ཚི་ནམ་ལ་དྭགས་ཁོང་དྲི་བ་འདུག་ལེ། ཁོང་དྲི་བ་མང་ཅིག་བོར་ཏེ་འདུག། ཏེ་ནང་ནེ་དྲི་བ་ཅིག་ཅིག་བོར་ཏེ་ནོག་ལེ། ཉེ་རང་ངི་པོ་ལི་ཊིགས་སི་སྐོར་ལ་ཐུགས་བསམ་ཅི་ཨིན་ཞུས་ཏེ་འདུག་ལེ། Politics is not bad. ཏེ་ང་དང་ཚང་མ་ཧ་གོ་གོས། བཊ་ཀ་མི་གུན་ནི་པོ་ལི་ཊིགས་སེད། ཏེ་མི་ནང་ཀོ་གལ་ཏེ་basic human values, spiritual values, ethical values མེད་ན་ཏེ་ནི་སྲིད་པོ་རྩོག་པོ་སོང་སེ་ནོག་ལེ། ང་སྲིད་རྩོག་པོ་ནོག་ཟེར་ན་ང་ཏེ་མ་ནེ་ག་ད་མེད་ལགས། མ་ག་སྲིད་སེ་ཀ་ནེ་མི་བོ་སྤྱོད་པ་རྒྱལ་ལེགས་མེད་ན་ཏེ་ནི་ཏེ་མི་གུན་ནི་ཡུལ་བོ་ཐུར་ལ་ཁྱེར་ནོག་ངས་བསམ་རག་ལེ། ཏེ་ཕི་ཡ་ངས་བསམ་རག་ངས་དམ་རྒྱུ་ཅོ་ཅེས་བཙུགས་ཅེས་ཡང་རྒྱུ་མཚན་ཅིག་ཏེ་ན་ཨིན། ལགས་ཟེར་ན་སྤྱོད་པ་ཅན་ནི་ལི་ཌར་རིག་ཅོ་ཅེས། ཀ་བོ་ནེ་ན་ཝེ་ལུས་ཡོད་ཁན་ནི་ལི་ཌར་རིག་ཅོ་ཅེས། ད་ཀི་ང་ཏི་ཡུལ་བོ་གྱེན་ལ་ཁྱེར་ཅེས། ང་ཏང་ཁེ་ཏེ་ནང་མོ་བཱའིལ་ཨེ་ཌིག་ཤན་ད་དག་ས་འཇིགས་ཤེས་མང་པོ་ཡོད་དེ་ནོག་ལེ། ཏེ་བོའི་ཀ་ནེ་ང་ཏང་རང་ང་ཏང་ཀ་ཟུག་སྐྱོ་བིན་ལེ། ག་ས་ངས་ཏེ་བོའི་ཀ་ཊིཔས་ཁ་ཅིག་ང་ལང་ཏང་སྤིན། ངས་ཡང་ཨི་ཀང་མི་མང་ལ་ཞུ་ཨིན་བསམ་རག། མོ་བཱའིལ་བོ་ཨི་ཟུག་ཞིག་གྱུར་ཏེ་འདུག་པ་དང་དེ་རེ། ཨ་བ་ལེ་ཨ་མ་ལེ་ཕྲུ་གུ་ད་ནང་ཚང་བ་གཟིགས་སེ། མོ་བཱའིལ་མེད་དེ་སང་ང་ལ་ང་ཏང་འདུག་སྟེ་ཅིག་ནེ་ཅིག་སྤེ་ར་ཏང་ནོག། There is human connection. ང་ཏང་མི་ནང་མི་འབྲེལ་ཡོད་དོ། དག་ས་མོ་བཱའིལ་ཡོངས་པ་ན་ཕར་མི་ནང་མི་འབྲེལ་ཆད་སོང་སེ་འདུག་པ། ཨ་བ་ཁོ་རང་མོ་བཱའིལ་ཙོགས་འདུག་ནོག། ཨ་མ་ཁོ་རང་མོ་བཱའིལ་ཙོགས་འདུག་ནོག། ཕྲུ་གུ་ཁོ་རང་མོ་བཱའིལ་ཙོགས་འདུག་པ། པད་ཁར་ཇི་ཟ་གོང་ཟན་ལ་སྐྱོད་ཟེར་ར་ལ་ཀུ་ཅོ་ཀ་ལིང་ཏང་གོ་འདུག་ཟེར་ནོག། ཨ་མ་བ་ཡོང་མ་ཡིན་ན། སོང་པ་ངས་ཏེ་བོ་ཐབས་ཤིག་ཅོས་པིན། ང་རང་ཕྲུ་གུ་ལ་ཊྲེ་ནིང་ཅོ་ལ་ང་རང་བུ་ཚ་གཉིས་ཡོད་ད་ལེ། ཏེ་བོ་ལ་ཊྲེ་ནིང་ཏང་ཅེས་པ་ང་འོ་ཏེ་ཐབས་ཤིག་ཅོས་ཏེ། ཐབས་པོ་ཏེ་བོ་ཅོས་པིན་ང་ཞེ། ཀི་མོ་བཱའིལ་བོ་ཁར་ཇི་ཟ་ཟ་ནེ་པད་ནི་མདུན་ལ་མི་ཁྱོང་ཅེས། དོན་ཏང་དོན་ཟ་ནེ་མོ་བཱའིལ་མ་ཐ་མ་བོར་ཅེས། ཅི་ཟེར་ན་མོ་བཱའིལ་ཏེན་ཅིག་ཁར་ཇི་ཟ་ན་ཏེ་ནེ་ང་ཏང་སི་ཊྲེས་ན་པོ་ཟོས་པ་སང་ཏེ་ཁར་ཇི་ཇུ་ལ་ཀགས་པོ་ཆད་ཀྱག། ནམ་བར་ 1. ནམ་བར་ 2 ང་ཞེ་ཉིད་ཏང་ཟ་ནེ་བེཌ་རུམ་མི་ནང་མ་ནེ་མོ་བཱའིལ་མི་ཁྱེར་ཅེས། Because radiation and all that. ཏེ་བོའི་ཞག་སྟེ་ང་ཏང་གཟུགས་པོ་ནང་སེམས་མི་ཀ་ནོད་དེ་ཟེར་ནོག། སོང་པ་ཅིག་ཏ་ཉིད་པང་སྐྱིད་པང་ཆུ་ནོག། ད་མོ་བཱའིལ་མདུན་ལ་ན་ཏེ་རིང་རང་ཟེར་རེ་འདུག་པ་སང་ན་ཉིད་ཡོང་ཁན་མང་ང་ཏང་འཕྲོ་བརླག་སོང་སྟེ་ནོག། སོ་ཉིད་རྒྱལ་ལ་མ་ནེ་ཡོང་མོག། ཏེ་དང་དེ་རིང་མང་པོ་ཟེར་འདུག་པ་ལེ། ཉིད་རང་ཡོང་མོག། ཉིད་ཀ་ནེ་ཡོང་ཏེ་ནོག། མོ་བཱའིལ་བོ་ཡི་ཀ་འགྲངས་པའི་ཁོ་རེ་ཉིད་ལ་ཆ་རུ་ཁ་ཅིག་ད་མ་ནེ་མུན་ལ་ཆ་རུ་ཀན། སོ་གོ་མ་ད་ཁར་ཇི་ཟ་ཟ་ནེ་མོ་བཱའིལ་མི་ཁུར་ཅེས། ཏེ་ནེ་ང་ཏང་ཅབ་ཉིད་ཏང་ཟ་ནེ་མོ་བཱའིལ་བེཌ་རུམ་ནང་མི་ཁྱེར་ཅེས། ཨེན་ང་ཏོག་ཅབ་ལངས་ཏེ་ནང་མོ་བཱའིལ་མ་ནེ་མི་ལྟ་ཅེས། ཏེ་བོ་རང་ཚང་མའི་ནང་ནོར་འཁྲུལ་ཅིག་ཆ་རུག། ཅབ་ལང་ལོང་མེད་དེ་ཡང་མོ་བཱའིལ་ཏེ་རིང་ཟན་ལྟས་པ་ཡ་ཏེ་ཀ་ནེ་ལྡད་པ་འཁོར་ཅེས་ཤུ་རུ་ཡང་ཊེན་ཤན་ཡོང་ཅེས་ཤུ་རུ་ཡང་པད་ཡོང་ཅེས་མ་ནེ་གཞན་མ་ན་པོ་ཡང་ང་ལན་ཆགས་ཅན་ཁོ་སྐྱིད་པོ་འདུག་མ་ལ་ན་ཉོག་སུ་འདུག། ཏེ་ན་ཨིན་སི་ཊ་བིན་སི་ཊ་ཚང་མ་ལྟ་ཅེས་ཤུ་རུ་ཅན་པོ་ང་ཏོག་པོ་ཁོ་རང་ཊེན་ཤན་ནི་ཤུ་རུ་སོང་སོང་ནོག། ཏེ་པེ་ངས་ང་ཏོག་ཅབ་ལངས་སེ་ན་གོ་མ་མེ་ཌི་ཊེ་ཤན་རིག་ཅོས། ཨེག་སར་སའིཛ་རིག་ཅོས། ཏེ་ནེ་མོ་བཱའིལ་བོ་མ་ལྟ་ན་བ་ཀི་ཉི་མེ་ན་ལྟོས། སོང་ལེ། ཨི་དུས་གསུམ་པའི་ནང་ང་ཏང་ཀོན་ཊྲོལ་ཅོ་ངེ་ན་ངས་ག་རན་ཊི་ཏང་ཏེ་ཧེ་བིཊ་བང་བུ་ད་ནོག་སམ་ལགས། ཅེ་ངས་ང་རང་ཏེ་ལག་ལེན་ཅོ་ནེ་ཏེ་ལེ་ཏེ་བེ་ཟེར་ཅེ། ཚང་མ་སང་སྔོན་ལ་གཏམ་དཔེ་བོང་ལེ། ཁྱི་ནང་འགྲན་ན་ཁྱི་སྐྱག་གདོང་ཡི་ཀ། ཁྱི་ནང་འགྲན་ན་ཁྱི་སྐྱག་གདོང་ཀ། ད་ང་ལགས་སེ་གཏམ་དཔེ་ཀ་མ་རྒྱལ་ལེགས་མེད་དེ་ལེ། ངས་ཉེ་རང་ང་ཏེ་ཀ་ན་སྐ་ར་ནོག་ད་ངས་སམ། ཁྱི་ནང་འགྲན་ན་ཁྱི་སྐྱག་གདོང་ཀ་ཟེར་ན་ཤ་མི་རྩོག་པོ་རིག་ན་པོ་འགྲན་ན་ང་ཏང་རྩོག་པོ་གྱུར་ར་ནོག་ཟེར་ར་ཙོགས་ཤིག་ཟེར་ཏེ་མ་ན་ཡ་སམ་ས་ན་ཀ་ཟེར་ལེ། ང་ཏང་མི་རྩོག་པོ་ཞིག་ན་འགྲན་ན་ཏན་ཏན་ལ་ཁོའི་སྤྱོད་པ་ངན་པ་གུན་ང་ཏང་ཟེར་ཀ་ཟེར་ཀ་ཟེར་བ་ལེ་ཀ་ཟེར་ཀ་ཟེར། གཏམ་དཔེ་གཉིས་པ་འོང་ལེ། མིག་གཡས་གཡོན་ལ་ཁྱད་མེད། ད་ཡུ་བདེན་པའི་ཧ་མ་གོ། ད་ཨི་གཏམ་དཔེ་བོ་ཨི་ཟུག་ཞིག་ནོག་ག་ལེ། ང་ཏང་མི་ཞིག་གི་ཕི་ཡ་མིག་གཡས་པོ་ངའི་ཕི་ཡ་རིན་ཅན་ཨིན་གཡོན་པོ་མེད་ན་འགྲིག་ཟེར་ར་མ་ནོག་པ། གཉིས་ཀ་འདྲ་འདྲ་ཁག་ཅན་ནོག་པ་ལེ། ཏེ་ན་ཚོ་ཕ་མ་ཞིག་གི་ཕི་ཡ་ཁོ་རང་ཕྲུ་གུ་བོ་ཕྲུ་གུ་ཙམ་ཡོད་ན་ཚང་མ་མིག་གཡས་གཡོན་ཙོགས་ལ་ཁྱད་མེད་གཉིས་ཚང་མ་རིན་ཅན་ཨིན་ནོག་ཟེར་ག་ནོག་ཨོ་ལེ་ཨོ་ལེ་ཀ་ས་ཀ་ས་ཀ་ས། ཀ་ས་ལེ། གཏམ་དཔེ་གསུམ་པ། ཧྲག་པ་མ་ཐུབ་པ་ནམ་དྲག་ལེ། ཧྲག་པ་མ་ཐུབ་པ། ནམ་དྲག་ལེ། ནམ་དྲག་ནམ་དྲག་ཟེར་ན། ནམ་དྲག་ཟེར་ན་ང་ཏང་ཀོ་སེ་ཨི་ཟུག། ཨོ་ཨ་ཅ་ཅ། ཧྲག་པ་མ་ཐུབ་ནམ་དྲག་ཟེར་ན། ཧྲག་པ་མ་ཐུབ་པ་ནམ་དྲག་ཟེར་ན། ཅི་ཏོང་ཞིག་རིང་མགྱོགས་ཡ། ཅི་ཏོང་ཞིག་མེད་དེ་ཡོད་ཟེར་ར་ཙོགས་ཤིག། ཨི་བོ་ཡ་ལེ། མི་ཀ་མི་གུན་མ་ཧམ་པ་ཅན་རིག་ཡོད་ན་ཁོ་ཧྲག་པ་ཟུམ་མ་ཚར་ཀྱག་ཡ་ལེ། ཨིན་ནའང་ནམ་དྲག་ཕེས་ཏེ་འདུག་སེ་ཀྱག་ཡ་ལེ། འོ་ཙོགས་སེ་ན་སྟངས་ཅིག་ཀ། ཨ་ལེ་ཨ་ལེ། ཐེང་ཀིའུ་ཐེང་ཀིའུ། ད་དེ་རིང་ང་མ་ནེ་གཏམ་དཔེ་རྒྱལ་ལ་རྒྱལ་ལ་ལོབས་ས་རག་པ་ཡ་མ། ཀ་ས་ལེ། གཏམ་དཔེ་བཞི་པ་བོ་ཕྱི་རྫིག་རྫིག་ནང་རུལ་བ་ལེ། ཨ་ཡ་ད་ཏེ་ད་དྲང་པོ་ནོག། ཏེ་ད་ང་མ་ནེ་ཧ་གོ་རག། ཕི་ཟིག་ཟིག་ནང་རུལ་པ་ཟེར་ན་ང་ཏང་མང་ཆེ་མཐོང་ཅེས་སི་ཕི་ལོག་པོ་ལག་ལག་མ་ནང་ཕུག་པོ་རུལ་པ་མ་ནེ་མི་ཞིག་མ་ནེ་སྤྱོད་པ་རྒྱལ་ལེགས་མེད་ན་ཁོ་ཅི་ལྡེ་མེག་ཕི་ལོག་ནེ་ཡོད་ནང་ཁོ་ནང་ཀུན་ནི་རྒྱལ་ལ་མེད་ན་ཁོ་རྒྱལ་ལ་མ་ནོག་ཟེར་ར་ཙོགས་མ་ཟེར་ན་ ཀ་ལེ། ཏེ་ན་ནོག་ཀ་ལེ། ཏེ་ནེ་གཏམ་དཔེ་ཐ་མ་འོང་ལེ། དོན་མེད་དེ་མི་ལ་དགོས་མེད་དེ་ཁོང་ཁྲོ་ལེ། དོན་མེད་དེ་མི་ཟེར་ན་ང་ཏང་མ་ནེ་ཆོན་དོན་དག་མེད་དེ་ཚེར་ཀ་ཅོ་ཁན་མ་ནེ་ཡང་ཚེ་མ་ནེ་དོན་དག་མེད་དེ་ཚེར་ཀ། ཀ་ཀ་ཚེར་ཀ་ཅོ་གོ་ཤེས་ཏེ་མི་ཅོ་ཅེས། ཀ་ཀ་ཡང་ཚེ་མ་ནེ་དགོས་དོན་མེད་ཨ་ཟུག་མེད་ན་ཆོན་ལ་ཨ་ཟུག་ཅོ་ཅེས་ངའི་བསམ་པས་ན་ཨོ་ཟུག་ཞིག་ཟེར་ཏེ་མ་ནེ་བསམ་པ། ཨིན་ནོག་ཀ་Unnecessary stress, tension ནན་ཅེས་ཟེར་ཙོགས་ཤིག་ ཏེ་ནོག་ནོག་ལེ། དོན་མེད་དེ་མི་ལ་དགོས་མེད་དེ་ཁོང་ཁྲོ། ཀ་ལེ་ཏེ་ནེ་གཏམ་དཔེ་གུན་ལ་ལན་སལ་ཅེས་ན་ང་ཞི་ཌིག་རི་ཀ་སྐྱོད་ཅེས་ཟེར་ཕི་ཡ་སྐྱ་ཅན་ ཨོ་ལེ་ལེ། Thank you. Thank you, thank you. ཀ་ས་ཀ་ས་ཀ་ཚེ་དབང་ནོར་བུ་ལེ། ཏེ་ནེ་ང་ཞི་ཌིག་རི་མེ་ཁག་ཐ་མ་བོའི་ནང་གོ་ཏེ་ནེ་ཉེ་རང་ངི་ང་ཞི་གར་སྟེགས་བརྒྱུད་དེ་ལ་དྭགས་སི་མི་མང་སྐུ་ལ་ཅི་ཞུ་ལོན་ཅི་ཡོད་དང་། ངའི་མི་མང་ལྷན་རྒྱས་ཚང་མ་ལ་ང་རང་གཅེས་པའི་ལ་དྭགས་པ་མི་མང་ལྷན་རྒྱས་ཚང་མ་ལ་ངས་ཏེ་ན་ཞུ་བ་ཡིན། ལ་དྭགས་པོ་འཛམ་བུ་གླིང་གང་པོའི་ནང་ཚང་མའི་ནང་ནེ་བསོད་བདེ་བསོད་ནམས་ཅན་ནི་ཡུལ་འདུག་ཏེ་ང་རང་ར་མཐོང་ངོམ་ཟིན་ཡ་ལེ། འཛམ་བུ་གླིང་གང་པོའི་ནང་ནེ། ཅི་ཡ་ཟེར་ན་ང་ཏི་ལ་དྭགས་པོ་ཨི་ཙམ་ཆོས་སི་བྱིན་རླབས་ཅན་ནི་ཇ་ཡིག་འདུག་ཧ་ལས་ཤེས། འཛམ་བུ་གླིང་ཡོད་དེ་མེད་དེ་བླ་མ་རིན་པོ་ཆེ་ཚང་མ་ང་ཏི་ཡུལ་ལ་ཕེབས་ས་ནོག་ཀ་རུ་ལྟ་ནང་ལ་དྭགས་སི་ནང་མཆོད་རྟེན་དར་ལྕོག་དགོན་པ་བླ་མ་གཟིགས་ཤེས་ལ་ང་ཏང་ཡོད་དེ་ནོག་ག་རུ་ལྟ་ནང་ཆོས་ཡིད་དུ་འོང་ཅེས་ཤིག་སྤྱོད་པ་ཡིད་དུ་འོང་ཅེས་ཤིག་སྤྱོད་པ་རྒྱལ་ལ་ཅོ་ཅེས་ཡིད་དུ་འོང་ཅེས། ཏེ་ཕི་ཡ་ངའི་མི་མང་ལྷན་རྒྱས་ཚང་མ་ལ་ཏེ་ན་ཞུ་བ་ཕུལ་ལེན་བསམ་རག་གི་ང་ཏང་ཙམ་ཉན་ནང་ཨི་ཆོས་རིན་ཅན་པོ་ང་ཏང་སིལ་ཏེ་ཙེག་བསམ་པ་བཏང་སྟེ་ཏེ་ནེ་ཏེ་ལག་ལེན་ནང་ཕབས་ཏེ་ང་ཏི་མི་ཚེ་བོ་བདེན་པའི་མ་ནེ་བྱིན་རླབས་ཅན་ནི་མི་ཚེ་བསོད་བདེ་ཅན་ནི་མི་ཚེ་ཡ་མ་ནེ་དགེ་བ་བསགས་ཅེས་སི་མི་ཚེ་ཀ་བོའི་བཞག་སྟེ་ང་ཏང་ཡུལ་བོ་ང་ཏང་ར་ནང་ཚང་བོ་ཁྱིམ་མཚེས་པོ་ཡུལ་བོ་ཨན་འཛམ་བུ་གླིང་བོ་ཞི་བདེ་ཆེན་ཙུག་ཞིག་ངས་ཞུ་ལོན་ཅིག་ས་ལེན་ས་མ་ར། ཀ་ས་ཀ་ས་ཀ་ས། ཀ་བི་བེག་ལེ་ཏེ་ནེ་ང་ཞི་དྲི་བ་གུན་ལ་ལན་སལ་ཅེས་ཏེ་ནང་ཉམ་པོ་ཉམ་པོ་དུས་ཚོད་རིན་ཅན་ཕིངས་ཏེ་ང་ཞི་ཌིག་རི་མེ་ཁག་46པ་བོའི་ཕི་ཡ་ང་ཞི་སྟུ་ཌི་ཡོ་ནང་སྐྱོད་ཅེས་སི་ཕི་ཡ་ང་ཞི་ཧི་མ་ལ་ཡན་ལ་གུན་ནི་ཚོགས་མི་ཚང་མའི་ཚབ་ཞུས་ཏེ་ཐུགས་རྗེ་ཆེ། ཡ་ཇུ་ལེ་ཇུ་ལེ་ཇུ་ལེ།